ܝܘܕܥ̈ܐ ܐܢܢܩܝ̈ܐ ܒܘܬ ܒܝܪܘܣ ܕܟܘܪܘܢܐ. ܟܠܢ ܣܢܝܩ̈ܐ ܝܘܚ ܠܗܝܪܬܐ ܩܐ ܡܟܠܝܬܐ ܕܦܪܣܬܐ ܕܒܝܪܘܣ ܕܟܘܪܘܢܐ. ܘܢܛܪܚ ܘܚܡܚ ܣܒ̈ܐ ܘܣܒܝܬ̈ܐ ܘܓܘܪ̈ܐ ܒܫܢ̈ܐ، ܘܒܢܝ̈ܢܫܐ ܕܐܝܬ ܙܕܘܥܬܐ ܐܠܝܗܝ. ܗܡܫܐ ܚܠܠܬܐ ܕܐܝܕܬ̈ܐ ܒܡܝܐ ܘܨܒܘܢ ܘܠܡܬܚܐ ܕ30 ܪ̈ܦܦܐ ܦܠܓܐ ܕܕܩܝܩܐ. ܘܕܠܐ ܡܨܐ ܚܠܠ، ܝܡܨ ܡܦܠܚ ܐܠܟܘܗܘܠ ܕܐܝܕܐ. ܐܢ ܫܥܠ ܠܘܟ ܘܬܦܬ ܠܘܟ، ܟܣܝ ܠܗ ܦܘܡܘܟ ܒܝܠܚܬܐ ܝܢ ܒܕܪܥܢܘܟ. ܠܐ ܓܫܬ ܠܗ ܦܬܘܟ ܒܐܝܕܘܟ. Folkhälsomyndigheten، ܫܘܬܐܣܐ ܕܚܘܠܡܢܐ ܓܘ ܣܘܝܕ، ܒܛܠܒܐ ܝܠܗ ܡܢ ܟܠ ܚܕ ܐܢܫܐ ܕܡܘܒܝܢܐ ܐܠܗ ܬܚܘܝܬ̈ܐ، أعراض، ܕܡܪܥܐ، ܐܘܦܢ ܕܝܠܗ ܙܒܘܢ، ܕܠܐ ܚܒܛ ܘܬܦܩ ܥܡ ܐܢܫ̈ܐ ܩܐ ܕܠܐ ܡܛܦܐ ܡܪܥܐ ܠܐܚܪ̈ܢܐ، ܐܢ ܓܘ ܦܘܠܚܢܐ ܝܢ ܓܘ ܚܝ̈ܐ ܝܘܡܝ̈ܐ ܦܪܨܘܦܝ̈ܐ. ܬܚܘܝܬ̈ܐ، أعراض، ܕܡܪܥܐ ܒܒܝܪܘܣ ܕكوفيد 19 ܕܡܝܐ ܝܠܗ ܠܫܘܒܐ ܘܠܐܢܦܠܘܢܙܐ. ܘܟܝܢܝܬܐ ܝܠܗ ܕܡܒܝܢܐ ܚܕܐ ܬܚܘܝܬܐ ܕܡܪܥܐ ܝܢ ܒܘܫ ܙܘܕܐ ܡܢ ܫܘܪܝܐ ܕܝܗ. ܘܐܢܐ ܬܚܘܝܬ̈ܐ ܝܠܗܘܢ: ܫܥܠܐ، ܫܚܘܢܬܐ، ܥܝܩܬܐ ܕܒܝܢܐ، ܩܝܬܐ ܕܒܠܘܥܬܐ، ܡܪܥܐ ܕܪܫܐ، ܡܪܥܐ ܕعضلات، ܘܓܘܠܬܐ ܕܠܒܐ. ܐܢ ܪܓܫ ܠܘܟ ܒܡܪܥܐ، ܦܘܫ ܓܘ ܒܝܬܐ ܘܠܐ ܕܥܪܬ ܠܦܘܠܚܢܐ ܝܢ ܠܡܕܪܫܬܐ، ܐܠܐ ܡܢ ܒܬܪ ܬܪܝ ܝܘܡܢ̈ܐ ܕܒܣܡܬܐ. ܓܪܓ ܠܟܠ ܚܕ ܐܢܫܐ ܥܠܘܠ ܡܢ 70 ܫܢ̈ܐ ܕܡܒܨܪ ܟܡܐ ܕܡܨܐ ܡܢ ܬܦܩܬܐ ܥܡ ܐܢܫ̈ܐ ܐܚܪ̈ܢܐ ܒܝܘܡܢ̈ܐ ܕܝܢܐ ܒܐܬܝܐ، ܐܘܦܢ ܕܠܐ ܝܠܗ ܛܦܝܐ ܒܡܪܥܐ. ܘܐܢܝ ܕܟܐ ܦܠܚܝ ܓܘ ܒܝܬܐ ܕܣܒ̈ܐ ܘܚܝܪܝ ܠܓܘܪ̈ܐ ܒܫܢ̈ܐ، ܠܐ ܐܙܠܝ ܠܦܘܠܚܢܐ ܐܢ ܪܓܫ ܠܗܘܢ ܒܡܪܥܐ ܕܨܕܪܐ ܘܥܝܩܬܐ ܕܒܝܢܐ. ܠܐ ܙܝܪܬ ܐܪܚܬ ܐܢܫ̈ܘܟ ܕܝܢܐ ܓܘܪ̈ܐ ܒܫܢ̈ܐ، ܐܠܐ ܐܢ ܐܝܬܢ ܣܢܝܩܘܬܐ، ܐܘܦܢ ܠܐ ܗܘܬ ܡܪܝܥܐ. ܡܒܨܪ ܙܝܪܬܘܟ ܠܒܝܬ ܟܪ̈ܝܗܐ ܘܒܝܬ ܣܒ̈ܐ ܟܡܐ ܕܡܨܬ، ܦܪܝܫܐܝܬ ܐܢ ܝܘܬ ܡܪܝܥܐ. ܠܐ ܦܪܣܬ ܝܘܕܥ̈ܐ ܠܐ ܫܪܝܪ̈ܐ، ܕܠܐ ܗܘܝ ܦܠܝܛ̈ܐ ܡܢ ܫܘܠܛܢ̈ܐ ܪܘܫܡܝ̈ܐ. ܫܩܘܠ ܝܘܕܥܐ ܒܘܬ ܒܝܪܘܣ ܕܟܘܪܘܢܐ ܡܢ ܕܦܐ ܕkrisinformation.se ܒܢܘܠܐ، ܝܢ ܒܐܘܪܚܐ ܕ1177.se. ܘܝܡܨܬ ܗܡܙܡܬ ܒܬܠܝܦܘܢ ܠܡܢܝܢܐ ܕ113 13 ܩܐ ܕܫܩܠܬ ܝܘܕܥܐ ܓܘܢܝܐ. ܡܚܝ ܠܬܠܝܦܘܢ 1177 ܐܢ ܝܘܬ ܡܪܝܥܐ ܘܣܢܝܩܐ ܠܒܘܩܪܐ ܐܣܝܝܐ. ܐܢܝ ܒܬ ܝܗܒܝ ܠܘܟ ܗܝܪܬܐ ܕܝܬ ܣܢܝܩܐ ܐܠܗ. ܦܪ̈ܓܘܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘܢ ܠܐܣܝܪܝܐ TV، ܟܠܢ ܥܡܝܟܘܢ ܒܬܚܪܙܬܐ ܥܠܘܫܐ ܝܠܗ ܕܘ ܙܘܓܐ ܕܝܪܝܠ، ܗܢܝ ܙܬܪܡܐ ܐܪܒܥܐ ܝܪ̈ܚܐ ܕܡܗܙܡܝ، ܡܣܟܪܝ، ܠܐ ܬܝܘ ܝܕܝܥܐ ܡܢ ܗܘܝ ܒܡܘ ܡܘ. ܐܝܠܗ ܡܩܡ ܚܕܪ ܕܝܪܚܐ ܝܪܚܐ ܡܕܐ، ܚܙܝܐ ܫܡܘܢܝ ܕܝܪܝܠ ܟܬܝܘ ܩܛܝܠܝܬܐ ܣܘ ܢܗܪܐ. ܐܝ ܬܚܪܙܬܐ ܕܐܕܝܘܡ ܓܒܘܕܝܢܐ ܒܘ ܣܘܪܝܝܐ، ܒܣ ܐܘ ܫܝܠܢܐ ܥܠ ܕܟܬܝܘ ܫܝܠܐ ܕܒܘ ܬܘܪܟܝܣܬܐ ܟܝܬܘ ܐܝܢܬܪܣܐ ܚܕܪܐ، ܒܬܪ ܡܝ ܬܚܪܙܬܐ، ܟܠܝܘ ܒܣ ܕܩܝܩܐ ܬܪܬܐ، ܓܕ ܡܝܕܝܢܐ ܦܘܙ ܘܓܡ ܕܘܡܝܢܐ ܒܘ ܬܘܪܟܝ. ܐܝ ܡܘܕܥܢܘܬܬܐ ܟܘ ܒܥܢܐ ܦܠܓܢܐ ܠܗ ܒܘ ܬܘܪܟܝܣܬܐ ܥܡ ܦܪ̈ܓܘܢܐ ܕܠܘ ܟܕܥܝ ܣܘܪܝܝܐ ܐܝܕܐ ܕܘܬܢ ܒܬܪ ܒܘ ܬܘܪܟܝ، ܗܢܟܣܬܐ ܕܕܥܝ، ܕܓܬܘܐ ܕܝܪܟܬ ܒܬܪ ܡܬܐ، ܐܝ ܬܚܪܙܬܐ ܓܡ ܕܘܡܘ ܒܘ ܬܘܪܟܝܣܬܐ. Sayın seyirciler, Asiriya TV'ye hoş geldiniz. Bugün özel bir yayın yapıyoruz kaçırılan Diril çifti hakkında. Programın ilk başındaki konuşmayı Süryanice yapacağız önce ve Süryanice program bittikten sonra kısa bir ara, 1-2 dakikalık bir aradan sonra hemen Türkçe ile yayına devam edeceğiz. Çünkü bu sorun sadece Türkçeyi bilen seyircilerimiz için de çok ilgi uyandıran bir konu. Onun için onların da bu bilgiye ulaşması için Türkçe'de yapacağız. Onun için Türkçeyi bilen, Süryaniceyi bilmeyenler programı takip etmeye devam etsin. Ne kadar süreceğini bilmiyoruz. Yarım saat, 40 dakika. Hemen ondan sonra da Türkçeye çevireceğiz şeyi, programı. Evet, Diril çifti ile ilgili program için yanımızda Numan Oğur var. Numan, ܓܕ ܩܘܠܐ ܒܢܘܥܕܘ ܠܘ ܣܘܪܝܘ. ܓܕ ܣܝܡܝܢܐ ܗܘܟܐ، ܡܦܪܓܘܢܐ ܡܝܩܪܐ، ܡܐ ܩܡ ܒܘܕܝܢܐ ܒܝ ܬܚܪܙܬܘ، ܡܬܡܢܢܘ ܕܡܒܪܒܙܝܬܘ ܐܝ ܬܚܪܙܬܐ ܒܘ YouTube، ܒܘ Facebook، ܦܠܓܝܬ ܠܗ، ܘܣܝܡܝܬܘ like، ܦܬܚܝܬܘ video ܦܪܬܝ ܕܡܝܒܪܒܙܘ ܐܝ ܡܘܕܘܥܢܘܬܐ ܕܓܕܘܬܐ ܗܪܟܐ ܠܘ ܥܡܝܕܢ ܟܘܠܗ. ܟܕܟܬܘܠܢ ܐܝ ܡܘܕܘܥܢܘܬܐ ܕܗܘܐ ܠܝ ܡܐ ܩܡ ܒܟܡܐ ܣܥܬ، ܐܝ ܬܚܪܙܬܐ ܓܕ ܣܝܡܢܐ ܠܗ ܥܡܘ ܡܝܩܪܘ ܢܥܡܢ ܐܘܓܘܪ، ܕܟܬܝܘ ܒܗܕܘܡܘ ܕܘ conseil ܕܝ ܟܢܟܐ، ܘܟܘ ܡܬܚܩܒ ܡܝܩܪܝ ܘܐܘܫܝܘܠܘ ܕܘ ܙܘܓܘ ܕܝܪܝܠܣܬܐ، ܘܠܐ ܬܝܢܐ ܩܐ ܩܡܝܬܘ ܕܟܘ ܣܝܡܝܢܐ ܡܡܠܘ ܐܥܡܐ ܥܠ ܐܘܫܝܘܠܢܘ. ܡܢ ܗܘܝ، ܐܬܡܠ ܐܝ PKK ܡܢܚܬ ܠܗ ܒܘܝܘܢܘ، ܝܐ ܠܝܒܢ ܕܡܝܢܐ ܒܠܟܝ ܒܘܝܘܢܘ ܡܘܕܘܥܢܘܬܘ ܒܕܐܦܘ ܡܕܬܐ ܥܠ ܛܝܒܘ، ܬܡܘ ܟܘ ܫܘܦܥ ܐܫܡܐ ܕܝ ܩܪܬܬܐ ܕܝܪܝܠ، ܓܕ ܡܫܓܘܠܝܢܐ ܐܥܠܗ. ܢܥܡܢ، ܒܫܝܢܐ ܐܬܬ ܠܐܣܝܪܝܐ TV. ܬܘܕܝ ܕܟܢܘ. ܢܥܡܢ ܢܘܥܕܘ، ܡܚܘܝܢܘ ܐܝ ܕܐܦܘ ܠܐ ܟܘ ܕܥܢܘ ܡܩܝܣ ܪܫܡܘܝܬܘ ܟܬܠܐ ܠܓܢ ܕܝ PKK. ܟܘ ܟܘܬܘ، ܝܥܢܝ ܐܝ ܕܐܦܬܐ ܕܐܦܘ ܝܪܩܬܘ ܝܢ ܦܪܓܘܢܐ ܟܘ ܚܘܙܠܗ ܥܘܕܘ، ܟܘ ܐܡܪ HPG، Rêber Apo'nun fedai ordusudur. ܝܥܢܝ ܐܝ ܕܐܦܬܐ ܕܐܦܘ ܪܫܡܝܬܘ ܕܝ PKK ܝܘ، ܢܥܡܢ؟ ܐܝ. ܐܘܟܝ، ܝܥܢܝ ܐܝ ܟܬܒܬܘ ܕܟܝܬ ܗܪܟܐ ܟܘ ܚܘܙܝܢܐ ܥܠ ܐܝ ܩܪܬܘ ܕܒܕܝܪܝܠ، ܐܘܡܕܐ ܕܟܘ ܟܘܬܘ، ܟܝܒܢ ܗܘܟܐ ܡܪܘܝܢܐ ܐܝ ܣܪܛܘ ܠܓܢܢ ܦܪܓܘܢܐ ܕܚܘܙܠܗ. ܝܥܢܝ ܗܬܐ ܐܘܡܕܐ ܕܟܝܬܘ ܗܪܟܐ ܐܝ ܡܘܕܘܥܢܘܬܘ ܕܟܘ ܢܘܦܩ ܗܪܟܐ، ܟܝܒܢ ܕܡܝܢܐ ܡܘܕܘܥܢܘܬܘ ܪܫܡܝܬܘ ܝܘ، ܡܝ PKK ܟܘ ܢܘܦܩ، ܝܣܬܐ ܗܘܟܐ ܛܝܒܘ ܒܘ ܛܝܒܘ ܣܬܐ ܚܠܛܐ ܐܫܡܐ ܕܝ ܩܪܬܬܐ ܕܝܪܝܠ؟ ܢܝ، ܢܝ، ܗܝ، ܕܘܡܢܘܢܘܟ ܕܟܪܢ ܐܘܢܘ ܒܘ WhatsApp ܐܬܝܠܝ ܡܝ ܬܪܝ ܡܪܟܙ̈ܐ ܪܫܡܘܝܐ ܡܘܕܘܥܢܘܬܘ، ܚܡܢܐ ܡܘ ܡܪܟܙ ܕܝܕܢ، ܕܘ conseil ܕܝ ܟܢܟܐ، ܥܠ ܕܐܚܢܐ ܡܝܩܪܝ ܘܡܬܚܩܒܝܢܐ ܘܫܘܠ ܐܬܝܠܝ ܒܘ WhatsApp ܪܫܡܘܝܘ ܟܡܘ ܟܬܒܬܐ ܟܠܢܐ ܓܒܝ ܘܒܨܪ ܡܝ ܡܪܟܙ ܚܪܝܢܘ ܕܡܘ ܒܡܘ ܕܟܬܢܘ ܡܐܡܢܘ ܕܐܝ HPG ܕܡܥܒܛ ܠܗ ܥܠ ܐܘܫܘܢܘ ܡܬܚܩܩ ܠܗ، ܘܡܕܠܗ information ܘܦܪܣܐ ܐܘܪܓܢܝܕܢ ܕܘ ܒܨܢ ܐܪܫܡܘܝܐ ܒMedya Haber، ܗܘܐ ܛܝܒܘ ܓܠܒܐ ܪܘܝܚܘ ܚܬܐ ܗܢܝ ܕܟܬܢܐ ܣܘܗܕܐ. ܘܒܨܪ ܐܢܐ Fırat Haber Ajansı ܣܢܐ ܢܚܬ ܐܘ ܛܝܒܘ، ܝܥܢܝ ܐܘ ܛܝܒܢܘ ܕܐܘܥܕܐ ܐܘܡܕܐ ܕܟܝܬ ܗܟܐ ܐܫܡܘ ܗܟܐ ܓܠܒܐ ܪܫܡܘܝܘ ܡܘ ܒܡܘ. ܐܘܟܝ. ܐܝܢܐ ܩܝܘ ܡܫܢܘܟ ܐܘܫܝܘܠܘ ܩܡܘܝܘ. ܥܘܕܘ ܐܝܢܐ ܩܕ 11 ܒܝܪܚܘ ܕܘܚܐ ܕܡܗܙܡܝ، ܡܘ ܝܘܡܘ، ܣܡܝܠܢ ܡܡܠܘ ܐܥܡܘܟ ܒܘ ܬܘܪܟܝܣܬܐ ܘܒܘ ܣܘܪܝܘܣܬܐ، ܡܢ ܛܪܘܐ ܒܬܪ ܡܕܟܬܘܐ ܚܕ ܣܘܗܕܘ ܕܘܡܪܘܐ ܬܠܘܬܐ ܡܝ PKK ܡܗܙܡܐ ܗܢܝ، ܒܘܝܘܢܘ ܢܘܦܩ ܡܘܕܘܥܢܘܬܘ ܢܘܦܩ. ܩܝܘ ܒܬܪ ܒܐܪܒܥܘ ܝܪ̈ܚܐ ܦܠܓܐ ܐܘܠܢܐ ܩܐ ܟܘ ܢܘܦܩ ܡܘܕܘܥܢܘܬܘ، ܢܥܡܢ؟ ܗܘܟܐ ܒܘܕܢܘ ܕܟܪܢ ܒܝ ܩܡܝܬܘ ܫܠܘܡܐ ܠܘ ܥܡܘ ܐܘܬܘܪܘ ܣܘܪܝܘ ܐܝܟܘ ܕܒܪܝܬܘ ܕܟܘ ܚܘܝܐ. أولاً، ܡܫܟܠ ܘܐܝܡܐ ܘܐܝܕܪ ܒܘܩܛܝܠܝ ܐܝܫܡܘܢܝ ܘܗܘܪܡܙ ܬܪܝ ܣܘܗܕܐ ܕܘ ܥܡܘ ܐܘܬܘܪܘܝܘ ܟܠܕܘܝܘ، ܘܒܘ ܥܦܪܘ ܕܢܐ ܒܘ ܗܘܬܝܕܢ ܕܩܛܝܠܝ ܡܘ طرف ܕܐܝܢܐ ܚܝܠܘ ܥܬܘܡܘ ܕܟܝܬܘ. ܗܢܝ ܐܝܠܢ ܬܪܝ ܢܘܫ̈ܐ ܩܕܝܫ̈ܐ ܘܓܠܒܐ ܘܠܨܘܝܐ ܝܢܐ. ܕܟܪܢ، ܒܬܚܪܙܘܬܐ ܕܡܝܩܡ ܣܡܘܝܠܢ ܡܝ 11 ܒܝܪܚܘ ܕܘܚܐ ܕܟܬܢܐ ܡܣܟܪܐ، ܘܒܨܪ ܐܪܒܥܘ ܝܪ̈ܚܐ ܦܝܬ ܡܝ HPG ܕܐܘܠܢܐ ܩܐ ܟܘܬܢܐ ܟܬܒܬܘ ܪܫܡܝܬܘ. ܟܘܡܢܘ ܡܦܢܐ ܘܝܠܝ ܡܝܩܡ ܣܐ ܐܫܪܛܐ ܕܘ ܛܘܪܘ ܕܟܬܘܝܢܐ ܩܫܝܐ، ܟܬܘܐ ܓܠܒܐ ܬܠܓܘ، ܠܘ ܩܕܪܝܢܐ ܡܘܛܝܢܐ ܠܒܝܪܝ ܡܝ ܕܘ ܓܪܝܠܐ ܟܠܗ. حتى ܠܘ مركز قرارگاه ܡܫܕܪ ܠܢ ܟܬܒܬܐ، ܕܥܪ ܠܢ ܦܘܢܘܝܐ ܪܫܡܘܝܐ. ܘܡܘܚܣܐ ܠܐ ܐܡܪܐ ܐܚܢܐ ܢܐ ܐܘ ܠܐ، ܐܚܢܐ ܟܕ ܩܘܢܓܪܐ ܕܟܘܪܕܣܬܢ غلبة جدي ܡܕܘܝܠܢ ܫܘܠܐ، ܡܢܐ ܠܐ ܟܒܥܢܐ ܐܘܒܬ ܠܢ información ܓܠܛܐ ܐܘ ܡܩܢܕܪܘܬܘ ܐܚܢܐ ܘܐܚܢܐ ܡܩܢܕܪܝܢܐ ܐܘ ܥܡܐ ܐܬܘܪܝܐ ܣܘܪܝܝܐ، ܡܘܚܐ ܟܒܥܢܐ ܡܘ ܒܡܘ إثبات ܒܚܨܘܨܢܘ. ܘحقيقة ܐܘܢܘ ܠܐ ܒܝܙܬ ܡܪܟܐ ܐܘ ܡܘ مركز ܒܪܘܟܣܠ، ܒܝܙܬ ܡܘ ܦܠܩܘ ܕܟܘܪܕܣܬܢ ܕܘ ܥܝܪܩ، ܘحتى ܡܝ ܚܨܪܐ ܕܫܪܢܟ، ܒܩܢܠܐ légal ܐܘ illégal، ܟܠܗ ܘܝܢܘ ܥܠ ܐܘ ܫܘܠܐ ܘܥܡ غلبة ܚܒܪ̈ܢܐ ܡܝܩܪܝ ܘܒܚܪܝܬܘ ܐܘ ܛܝܒܘ ܕܐܬܝ ܠܢ ܟܒܝ ܕܘܡܢܘ ܠܘܟ ܚܬܘ ܗܘܝ ܠܗ ܬܪܝ ܝܘܡܐ ܐܘܚܐ ܡܘ ܒܡܘ ܒܟܬܒܬܘ ܐܠܢ ܐܬܝ ܠܘ ܟܘܢܓܪܣ ܘܒܬܪ ܠܘ ܛܒܘܥܘ ܦܪܘܣܘ ܕܟܬܝܘ ܩܪܝܘ ܠܝ ܦܝܟܐ. ܘحتى ܐܘ ܓܪܝܠܐ ܡܬܚܩܒ ܠܗ، ܠܐ ܒܣ ܗܢܟ ܕܠܐ ܩܛܝܠܢܐ، ܐܒܝܥܝ ܕܕܥܝ ܡܢܗ ܡܘܚܣܐ ܙܒܢܘ ܟܠܢ ܐܝܢܐ ܩܐ ܕܡܛܢ ܠܐ ܒܪܝܡܐ ܟܠܗ ܘܠܐ ܬܝܘ ܓܪܝܠܐ ܒܘ ܫܘܓܠܘ ܐܡܝܢܐ ܩܐ ܠܐ ܣܝܡܝܢܐ ܙܡܘܡܘ ܩܘܠܘ، ܡܥܩܒܝܢܐ ܒܝ ܡܟܢܐ ܕܘ استخبارات ܕܐܚܢܐ ܟܬܠܢ، ܡܢ ܩܛܝܠܐ ܐܝ ܐܢܣܢܢܝ. ܘܝܐ ܗܘܚܐ ܦܬܝܚܘ ܕܘܡܢܘ، ܐܘܥܕܘ ܡܘ ܒܡܘ إثبات ܟܝܬܘ ܒܝܕܢ، ܒܠܟܐ ܒܙܒܢܐ ܚܪܢܐ ܐܘ ܓܪܝܠܐ ܟܬܠܗ ܢܝܫܘ، حتى ܗܘܚܐ ܣܦܬܝܚܘ ܡܪܐ ܕܓܡܝܕܘ انتقام ܕܢܘܫܢܝ، ܐܘܥܕܘ ܟܘܡܬܗܘܡܘ ܐܝ ܥܫܪܬܘ ܕܓܪܟܝܐ ܕܪܘܥܘ ܡܝܢܐ. ܘܐܘ información ܕܟܝܬܘ ܒܝܕܝܢܐ ܣܐ، ܗܘܚܐ ܦܬܝܚܘ ܕܘܡܢܘ، ܐܝ ܕܘܠܐ ܡܬܟܘ ܣܝܡܘ ܗܘܐ ܫܘܓܠܝܘ، ܡܣܝܟ ܐܓܢܐ ܕܟܬܢܐ ܒܝܕܐ ܕܘ ܓܪܝܠܐ ܥܕܘ، ܕܥܒܕܝ ܗܘܐ ܐܠ ܚܫܘ ܕܝ ܕܘܠܐ ܬܘܪܟܝܐ، ܟܝܬܘ ܥܕܘ ܗܢ ܒܝܕܐ ܕܘ ܓܪܝܠܐ ܢܝܫܝ ܣܘܪܫܬܪܡܬܐ ܟܘܡܕܘܡܘ، ܘܟܝܬܘ ܥܫܪܝܘܬܐ ܕܩܘܪܘܢܓܝ ܟܘܠܐ ܣܘܪܐ ܥܡ ܐܘ ܓܪܝܠܐ ܐܘ ܥܡ ܐܝ ܕܘܠܐ ܣܐ. ܡܝܕ información غلبة نظيفة ܒܚܨܘܨܢܘ، ܘܟܝܬܘ détail ܕܟܠܗ ܠܟܦܠܓܝܢܐ ܢܘܥܕܘ ܥܡ ܐܘ ܩܡܘܝܘ، ܒܣ ܡܐܟܕܝܢܐ ܡܐ ܚܒܪܘܢ ܐܝܕܢ ܕܐܝ ܥܫܪܬܘ ܕܓܪܟܝܐ ܩܬܠ ܕܘ ܕܝ ܐܝܩܪܬܬܐ ܝܘ. ܗܐ ܟܝܬ ܡܕܚܪܢܘ ܒܘ ܒܘܝܘܢܘ ܕܦܪܣܐ ܡܪܐ ܕܩܛܝܠܝ ܘܡܚܠܩܝ ܠܘ ܢܗܪܘ ܕܗܙܠ ܐܘ ܟܡ ܟܡܝܠܐ، ܐܝ ܫܡܘܢܝ ܚܙܘܡܐ ܩܡ ܝܪܚܘ ܕܡܝܢܐ ܒܓܘܫܡܝܕܐ، ܕܘ ܡܝܩܪܘ ܕܘ ܗܪܡܙ ܠܘܚܙܐ، ܝܥܢܝ، ܕܡܝܢܐ احتمال ܣܓܝ ܐܘ ܠܐ ܬܝܘ ܣܓ ܗܢܘ ܠܐ ܬܝܘ ܡܕܐ غلبة ܡܐܟܕܘ ܒܣ ܐܘ información ܕܟܝܬ ܒܝܕܐ ܕܘ ܓܪܝܠܐ ܟܘܡܬܝܩܢܘ ܕܐܬܪܐ ܩܛܝܠܢܐ. ܒܣ ܒܘ ܒܘܝܘܢܬܐ ܝܐ ܒܝ ܟܬܒܬܘ ܕܡܫܕܪܐ ܒܝ ميديا ܕܟܝܬܘ ܟܡܝ ܩܛܝܠܢܐ. ܗܕ ܟܡܬ، ܟܡܝ ܩܛܝܠܢܐ، ܐܝ. ܐܘܟܝ، ܡܫܝܠܝܢܐ ܗܘܚܐ ܒܫܝܘܠܐ ܒܫܝܘܠܐ ܕܙܢܘ ܢܥܡܢ. ܡܘܕܥܘܢܘܣܬ ܠܐ ܡܦܪܓܘܢܐ ܘܚܬܘ ܗܘܐ ܫܝܘܠܐ ܬܪܟܘܬܘ ܒܘ YouTube ܝܘ ܒܘ Facebook ܐܢܝ ܓܡܫܢܢܐ ܠܘ ܢܥܡܢ. ܐܘܥܕܘ ܢܥܡܢ ܐܘ ܗܢܘ، ܗܕ ܡܪܠܘܟ ܡܕܘܢܐ ܕܠܚܙܐ ܠܝ، ܠܘ ܒفرات هابر آژانسی، ܠܘ ܒܝ ܕܦܬܐ ܕܝ PKK. ܝܥܢܝ ܗܬܐ ܡܛܝܠܘܟ ܡܘܕܥܘܢܘܬܘ، ܙܬܪ ܡܘ ܡܕܐ ܕܟܘܟܘܬܘ ܬܡܘ ܕܝܠܘܢܘܝܘ ܐܠܟܘ ܐܬܝ ܠܝ ܟܢܟܐ؟ ܡܘ ܒܡܘ ܕܟܪܢܐ ܟܝܒܝ ܒܬܪ ܡܫܕܢܘ ܐܠܘܟ ܣܐ ܥܠ ܙܒܢܘ ܟܪܝܘ ܐܘܥܕܘ ܟܡܘ ܝܘܡܐ، ܗܢ ܡܝ ܡܘܕܥܘܢܘܬܬܐ ܠܟܦܪܣܝܢܐ ܠܗ ܐܘ ܠܟܡܦܠܓܝܢܐ ܠܗ ܥܡ ܐܝ ميديا، ܡܘܚܐ ܦܬܝܚܘ ܗܪܟܐ ܟܘܡܢܘ ܕܟܘܡܬܗܘܡܐ ܥܫܪܬܘ ܕܓܪܟܝܐ، ܠܐ ܬܝܘ ܒܣ ܐܝܬܗܡ، ܟܝܬܘ استخبارات ܒܝܕܐ ܕܚܒܪܘܢܐ، ܘܟܝܒܝ ܕܘܡܢܘ غلبة ܡܩܪܒܐ حتى ܐ ܩܬܠ ܡܢܗ. ܘܡܘܚܐ ܣܐ ܟܡܝ ܓܡܝܕܝܢܐ انتقام ܩܫܝܘ ܒܚܨܘܨܢܘ، ܘܓܡܬܝܩܢܘ ܒܠܟܐ ܗܘܠ ܕܠܐ ܡܝܕܘ انتقام ܠܘ ܕܡܝ ܡܢܗ ܐ شخص ܒܣ ܡܐܟܕܝ ܡܘ ܒܡܘ ܐܝ ܥܫܪܬܘ ܕܓܪܟܝܐ، ܛܒܝ ܟܝܬܘ ܕܪܘܥܘ ܕܟܘܡܘܛܐ ܠܝ ܕܘܠܐ، ܠܘ ܟܘܡܢܘ ܐܝ ܬܚܪܣܘ ܕܦܣ ܡܪܘܐ ܠܝ ܠܐ ܬܝܘ ܕܝܪܟ ܐܢܩܪܐ ܒܠܟܐ ܐܪܕܘܓܢ ܡܗܘܝܘܢܘ ܕܐ تعليمات ܕܐ سليمان سويلو، ܒܣ ܟܝܬܘ contre-guérilla ܒܝ منطقة ܕܟܬܠܗ فعاليات، ܘحتى ܐܝ PKK ܡܩܡ ܙܒܢܘ ܩܛܝܘܐ ܝܠܗ ܬܪܝ ܡܩܘܢܬܪ̈ܢܐ ܕܟܠܢܐ ܡܨܒܬܐ ܒܝ ܥܫܩܐ ܕܓܪܓܝ، ܐܘ ܩܛܠܐ ܕܘ ܗܪܡܙ ܘܕܝ ܫܡܘܢܝ، ܟܬܠܗ ܗܫ علاقة ܬܡܘܣܬܐ. ܐܝ ܥܫܝܪܬܬܐ ܬܡܘܐ ܝܠܗ ܗܢܝ ܕܗܘ información ܠܘ ܓܪܝ ܠܗ، ܘܓܪܝ ܠܗ ܕܐܙܐ ܘܐܬܝ ܓܒ ܐܝ ܥܐܠܬܐ، ܟܝܬܐ ܘܟܐ مسائل ܗܫ détail، ܒܬܪ ܟܘܡܢܘ ܗܢܝ ܓܡܦܪܘܣܝ. ܙܢܘ، ܐܘܢܐ ܡܐ ܡܕܘܢܐ ܕܟܡܫܓܘܠܐ ܕܟܡܚܟܐ ܕܟܘܒܥܢܘ ܡܫܢܘܟ ܫܝܠܐ، ܟܬܠܝ ܫܝܠܐ ܓܪܣܬܐ. ܐܝ ܥܫܝܪܬܬܐ ܟܡܐ ܕܐܓܪܟܝܐ، ܐܝ PKK ܒܡܘܡܘܝܘ ܟܡܘ ܗܢܝ ܢܐ ܕܩܛܝܠܢܐ. ܩܝܘ ܢܥܡܢ، ܩܝܘ ܐܝ ܩܪܬܬܐ، ܐܘܥܕܘ ܟܘܒܥܢܘ ܦܘܠܓܢܘ ܒܝܕܝܘ ܡܝ ܩܪܬܬܐ، ܟܘ ܚܘܙܢ ܐܘ ܥܡܝܕܢ ܟܠܐ ܗܪܡܙ ܕܝܪܝܠ، ܟܠܐ ܟܡܥܡܪ ܐܘ ܒܝܬܐ ܕܒܩܪܥܕܘܬܘ ܪܘܗܝ ܪܘܚܝܘ. ܐܝ ܥܫܝܪܬܬܐ ܕܐܓܪܟܝܐ، ܕܟܘܡܬܗܘܡܘ ܒܘ ܩܛܠܘ ܕܘ ܙܘܓܢܘ، ܡܢ مصلحة ܟܬܠܗ ܩܘܛܠܘ ܬܪܝ ܣܒ̈ܐ ܒܩܪܥܕܬܘ ܪܘܢܐ ܢܥܡܢ؟ ܩܝܘ؟ ܕܟܪܢ ܕܘܡܢܘ ܢܘܟ، 1915 ܣܝܡ ܩܛܘܠ ܥܡܘ غلبة ܪܒܘ ܠܬܬܝܡܘ ܕܐܡܬܘ ܟܡܠܬܘ، ܠܘ ܒܣ ܥܡܘ، 1915، ܡܐ 98 تقريبا ܡܝ جغرافيا. ܟܘܬܝܢܐ ܗܘ ܠܝ بداية ܕܬܡܘܢܝܬ، ܐܘ ܥܡܝܕܢ ܐܘܟܐ، ܝܥܢܝ ܟܝ ܒܕܘܡܢܘ ܠܘܟ غير ܢܚܩܝܬ ܢܥܝܡܐ ܟܘܥܠܐ ܘܡܘ طرف ܕܐܓܘܐ ܕܡܕܘܢܐ ܒܝ منطقة. ܒܣ ܡܕ ܟܘܒܘܕܐ ܚܝܠܘ حركة سياسي ܒܝ منطقة ܕܒܝܬ ܢܗܪܝܢ ܕܬܘܪܟܝܐ، ܐܘܟܐ ܐܦܝ ܚܪܝܬܘ ܕܬܡܘܢܝܬ ܟܘܐ ܒܕܟܘܬܐ فاعلي مجهول، ܒܘ ܙܘܕܘ ܟܘܪܕ ܬܟܬܘܟ ܥܠܝܡܐ ܐܘ ܢܘܫܐ ܦܪܨܘܦܐ ܣܘܪܝܘܝܐ ܒܝ منطقة، ܒܝ بداية ܕܬܫܥܝܬ، ܐܘ ܡܢܝܘܢܘ ܕܣܘܪܝܘܝܐ ܕܩܛܝܠ ܛܘܪ ܥܒܕܝܢ ܟܘܡܘܛܐ ܠܐ 70 ܠܐ 80. ܦܪܨܘܦܐ ܣܒ̈ܐ، ܗܢ ܒܘ ܥܘܡܪܘ ܘܠܘ ܢܥܝܡܐ، ܒܣ ܡܢܩܢ ܗܘܐ شخصية، ܟܬܠܗ ܫܡܘ fonction ܒܝܢ ܐܘ ܥܡܘ ܒܬܪ، ܟܠܗ ܕܝܘܢ̈ܐ ܕܘ ܥܡܝܕܢ ܐܘܢ ܢܩܡܪ ܘܠܝ ܕܩܛܪ ܘܠܝ، ܦܪܝܬ ܗܘܐ ܦܕܐ ܗܘܐ ܡܝ ܐܢ ܚܠ ܡܝ ܩܪܝܬܬܟܘ. ܝܥܢܝ ܡܪ ܘܝܠܝ، ܗܢܘ ܠܝܒܗ ܗܘܐ تصادف ܐܝܢܐ ܩܕ ܕܝܘܢܘ ܕܥܡܘܣ ܕܩܛܠܬ ܠܗ معناته ܗܝܟ ܠܘ ܟܡ تحملت ܐܘ ܥܡܢܘ. ܝܥܢܝ ܚܕ ܣܒܘ ܚܘ ܗܪܡܙ ܘܚܝܬܬܘ، ܕܟܘܡܩܛܘܠܝ ܒܒܘܛܢ، ܒܘ ܒܝܬܘ ܕܬܐ ܟܘܡܚܛܘܦܝ. حقيقة ܚܘܪܘ ܕܟܪܢ ܡܕܘܢܢܝ ܘܠܘ ܚܕ ܐܫܡܘ ܪܚܫܘܢܘܣܐ ܟܘܡܩܪܘ، ܝܥܢܝ ܠܘ أخلاق ܟܝ ܬܪܟܐ، ܠܘ ܟܝܠܘ سياسي ܟܝ ܬܪܟܐ، ܠܘ ܟܝܠܘ إنساني ܟܝ ܬܪܟܐ. ܠܝܒܘܟ ܡܐ ܟܝܠܬ ܠܗ ܒܐܝܐ ܟܝܠܘ ܕܝܢܘܫܘܬܘ، ܝܥܢܝ وحشي ܗܩܐ ܪܒܬܘ، ظلم ܗܩܐ ܪܒܘ، ܒܒܪܝܬܘ ܢܘܩܘܨܘ ܕܟܝܬܘ ܡܕܐ ܕܫܘܒܗ ܠܗ، ܒܣ ܡܝ وحشيܬܐ، ܡܢ مصلحة ܟܬܠܗ ܕܘܡܢܘܟ، ܐܝ مصلحة ܠܐ ܬܝܘ ܒܣ ܠܝ ܥܫܝܪܬܘ ܕܐܓܪܟܝܐ، ܗܝ ܟܝܬܘ ܟܘܪ ܬܘܚܡܘܢܘܝܐ، ܕܘܡܢܘ ܠܘܟ ܥܝܢܝ أسلوب ܒܝ ܒܗܕܝܢܢ، ܟܘܪܕܣܬܢ ܕܘ ܥܝܪܩ، ܒܪܘܓܐܘܐ ܕܟܡܝ ܒܩܢܬܘܢܐ ܕܝ ܓܘܙܪܬܘ، ܐܘ ܛܘܪ ܥܒܕܝܢ، ܟܝܬܘ ܟܘܪ ܬܘܚܡܘܢܘܝܐ، ܐܘ ܕܟܬܠܗ ܣܘܪܐ ܥܡ ܫܘܠܛܘܢܐ ܕܟܘ ܚܘܟܡܝ ܣܚܐ. ܟܬܠܗ ܠܟܠܗ مصلحة ܒܘ ܬܬܝ ܒܣ ܢܥܡܢ، ܠܝܬܘ ܟܠܫܟܝ ܒܘ ܡܕܐ ܕܟܡܬ ܟܝܬܘ ܟܘܪ ܬܘܚܡܘܢܘܝܐ، ܟܘ ܩܛܠܝ ܐܘ ܙܘܓܢܘ ܘܩܘܢܛܪܢܐ. ܩܘܢܛܪܐ ܝܥܢܝ معنى ܕܐ ܟܘ ܚܕܡܝ دولة ܬܘܪܟܝܐ. ܝܥܢܝ ܗܡ ܟܘܪܕ فاشيست، ܗܡ ܟܘܪܕ ܬܘܚܡܘܢܘܝܘ، ܘܓܘ ܚܘܕܡ interest ܕܝ دولة ܟܬܝܘ فاشيست. ܠܝܬ ܗܪܟܐ ܣܩܒܠܘܝܬܘ؟ ܠܝܬܘ ܗܪܟܐ conflict ܚܘܪܘ ܕܟܪܢ ذاتاً ܐܝ ܥܫܝܪܬܘ ܕܐܓܪܟܝܐ، ܡܫܝ 80، ܡܫܝ 87 ܪܫܡܘܝܘ، ܟܘ ܥܒܕܝ ܥܡ ܐܝ دولة ܬܘܪܟܝܐ ܐܠܦܘܬ ܕܦܪܘܓܐ ܟܬܠܗ، ܟܘܡܚܪܒܝ ܓܪܝܠܐ ܕܝ PKK، ܟܘܡܚܪܒܝ ܐܝ ܝܘܪܬܣܒܪ ܕܝ PKK، ܟܘܡܚܪܒܝ ܐܢܐ ܗܝܪܐ ܕܟܘܪܕ، ܟܝ ܒܕܘܡܢܘ ܠܘܟ ܐܝ ܥܫܝܪܬܬܐ، ܒܡܘ ܘܬ ܓܪܝܠܐ ܡܢܦܠܝ ܠܗ، ܠܐ ܦܘܨܝ ܩܛܝܠܝ ܠܗ، ܒܡܘ ܘܬ ܩܪܝܘܬܐ ܕܒܘܛܢ ܕܡܚܠܐ ܠܗ ܐܝ دولة ܬܘܪܟܝܐ، ܒܘ ܩܢܠ ܕܝ ܥܫܝܪܬܬܐ ܗܘܐ. ܐܘ ܩܛܠܘ ܕܘ ܗܪܡܙ ܘܕܝ ܫܡܘܢܝ غلبة منطقيܘ ܐܘ ܩܘܢܛܪ ܓܪܝܠܐ ܕܝ دولة ܣܐ ܕܝܪܟ ܐܝ ܥܫܝܪܬܬܐ ܣܐ ܡܣܬܥܡܠܐ ܒܘ ܩܛܠܬܐ ܠܝ ܥܫܝܪܬܘ ܥܝܢܝ أسلوب ܕܐܢ 1915 ܩܛܠܗ ܥܡܘ ܐܪܡܢܘ ܣܘܪܝܘ ܒܟܘܪܕܣܬܢ ܟܡܝܢܐ ܠܗ ܐܘܥܕܘ ܡܚܠܐ ܠܗ ܘܠܐ ܐܝܕܢ ܕܝ ܣܐ ܥܡܝܪܝܐ ܟܘܪܬܐ ܦܐ. ܬܡܘ ܐܝܢܐ ܩܕ بيت الشباب ܚܘܠܐ ܘܩܪܝܘܬܐ ܕܒܘܛܢ ܐܝ منطقة ܕܟܪܢ ܐܘܢܘ ܟܘܕܥܢܘ ܠܗ ܛܒܘ ܥܦܪܘ ܕܘ ܥܡܘ ܣܘܪܝܘ ܟܠܕܘܝܘ ܙܢܓܝܢ ܒܣܬܘܢܐ غلبة ܕܚܘܠܨܝ ܡܢܗ ܟܦܝܫܘ ܐܝ منطقة ܦܐ. ܝܥܢܝ ܗܢܘܝܘ ܐܘ ܢܝܫܬܐ ܐܝܢܐ ܩܕ ܟܘܩܛܠܝ ܚܕ ܟܘ ܒܐܫܪܐ ܠܡܠܝܘܢ̈ܐ ܕܥܡܐ، ܠܐ ܟܒܥܝܢܢ ܟܘ ܒܨܚܬܐ. ܝܥܢܝ ܟܬܠܗ غلبة ܣܒܝܐ، ܐܘܟܝ، ܠܐܬܢܐ وجداني، ܠܐܬܢܐ منطقي، ܒܣ ܟܘܣܝܡܝ وحشيات ܡܩܒܠ ܕܝܕܢ. ܝܥܢܝ، ܡܚܘܐ ܠܢ ܣܪܛܘܬܐ ܕܘ ܙܘܓܢܐ ܢܥܡܢ، ܡܒܪܡ ܠܢ ܩܚ، ܝܥܢܝ، ܒܠܟܐ ܐܘܟܐ ܐܝܢܐ ܩܕ ܚܚܘܙܐ ܒܥܝܢܐ ܡܦܪܓܘܢܐ ܦܗܡܝ ܐܝܙܒܘܬܘ، ܝܥܢܝ، ܒܩܪܥܐ ܕܘ ܛܘܪܘ، ܟܝܬܘ ܙܘܓܘ ܟܘ ܡܓܪܒ ܕܡܥܡܪ ܒܝܬܟܘ، ܝܥܢܝ. ܐܝ ܥܫܪܬܬܐ ܕܟܬܝܘ ܚܘܕܡܬܘ ܕܝ دولة ܬܘܪܟܝܐ، ܡܢ interest، ܝܥܢܝ، ܙܬܐ ܢܘܫܐ ܠܝܬܘ، ܒܣ ܩܝܘ ܠܝܬܘ تحمل ܒܘܪܢ ܝܕܘܟ ܠܬܪܝ ܫܟܨܐ ܕܗܘܟܐ، ܘܥܕܘ ܐܝܢܐ ܩܕ ܟܡܐ ܬܢܝ ܡܩܛܠܗ غلبة ܡܝ PKK، ܡܩܛܠܗ غلبة ܢܘܫܐ، ܟܝ ܒܦܗܡܢܘ ܟܝܬܘ ܩܠܐ ܕܝ ܫܘܠܛܢܘܬܘ، ܟܝܬܘ ܩܠܐ ܡܢܝܘ ܓܬܘܐ ܓܡܫܠܛ ܥܠ interest ܟܘܪܕܝܬܘ، ܙܒܛܗ ܚܣܪܐ ܥܡ دولة، ܟܝ ܒܦܗܡܢܘ ܐܘ ܬܩܛܝܠܘ ܒܝܢ ܚܕܘܕܐ ܕܝ PKK، ܒܣ ܡܘ ܙܘܓܢܘ ܥܫܪܬܘ ܚܕܬܬܐ ܡܢ ܟܝ ܒܕܒܥܘ؟ ܕܟܪܢ، ܒܚܪܝܬܐ ܕܬܡܢܝܬ، ܒܒܕܐܝܐ ܕܬܫܥܝܬ، ܐܝ ذهنية ܕܩܛܝܠܐ ܐܣܪܝܘܝܐ ܒܛܘܪ ܥܒܕܝܢ، ܘܐܝ ذهنية ܕܩܛܝܠܐ ܐܘ ܗܪܡܙ ܘܐܝ ܫܡܘܢܝ ܥܝܢܝ ذهنية ܝܘ. ܝܥܢܝ ܡܐ ܐܘ ܥܡܝܕܢ ܐܘ ܦܕܐ ܡܢ ܙܪܪ ܗܘܐ ܠܗ ܠܝ دولة ܕܐܙܢܐ ܡܩܛܠܗ. ܐܢܘ ܫܢܝ ܟܕܡܪ ܠܝ ܬܙܝܥܘ ܕܥܡܘ ܝܘ، ܚܘܪܒܢ ܫܢܢ ܝܐ ܚܪܘܝ، ܒܢ 94 ܘܐ، ܕܝܣܐ ܬܪܝ ܥܠܝܡ̈ܐ ܡܝ ܩܪܬܬܐ ܒ12 ܘܒ16 ܫܢ̈ܐ ܠܘܓܝܬܐ ܡܚܛܝܦܝ ܠܗ، حتى ܡܬܒܬܐ ܟܠܢܐ ܒܘ قرقول ܒܝܬ ܠܫܒܐ، ܒܘܬܪ ܬܠܢ ܡܣܟܪܝ، ܗܠ ܐܕܝܘܡ ܟܠܢ ܡܣܟܪܐ. ܐܢܐ ܥܝܡܢ ܟܣܬܢܐ ܠܘܐ ܠܗ ܙܪܪ ܠܝ دولة، مثلا ܒܠ ܕܥܝܪܝ ܕܙܢܐ ܠܗ ܒܘܬܬܐ. ܐܘ ܗܪܡܙ ܘܝܬܘ ܕܥܝܪܝ ܡܥܡܪܢܐ ܒܝܬܘ ܗܕ ܟܡܐ ܕܢܥܝܡܘ، ܒܣ ܐܒܝܥܝ ܡܚܠܩܝ ܕܘܣܐ ܕܕܥܪܬܘ ܠܘ ܐܬܪܘ ܕܐ ܐܒܘܗܬܬܐ، ܓܙܝܘ ܐܪܒܥ ܚܪ̈ܢܐ ܘ10 ܚܪ̈ܢܐ، ܡܥܡܪܝ ܩܪܝܐ ܗܘܬܬܐ. ܒܣ ܐܝܢܐ ܩܕ ܩܛܠܝ ܗܢܝ ܟܘ ܣܘܟܪܝ ܘܬܪܥܘ، ܝܥܢܝ ܠܘ ܬܘܬܘ ܠܝ منطقة، ܠܘ ܟܒܥܝܢܢ ܟܘ. ܐܝ ܥܫܪܬܘ، ܟܕܡܪ ܠܝ ܡܨܪܬܘ ܒܝ دولة ܝܘ، ܗܢܟ ܐܝ دولة ܥܡ ܚܕܘܕܐ ܣܡܐ ܘܦܝܠܢ، ܐܘ ܗܢܟ ܒܪܘܚܐ ܡܕܐ ܘܦܣܩܘܢܢܘ، ܠܩܕܡ ܓܦܗܡܝܢܐ ܠܗ ܙܬ ܘܫܘܪ. ܡܫܢ ܚܪܟܢܐ ܩܐ ܐܘ ܫܝܘܠܢܐ ܡܝ ܚܣܪܐ ܚܪܝܬܘ، ܝܥܢܝ، ܐܝ interest ܕܝ ܥܫܪܬܬܐ ܠܟܘ ܚܘܙܐ ܕܐܝܒܐ ܣܩܒܠܘܝܘܬܘ ܐܝܢܐ ܩܕ، ܝܥܢܝ، ܛܘܪܢ ܡܗܙܡܝ ܐܘ ܡܕܐ ܕܟܘ ܒܥܕܘܬܐ ܬܡܘ ܡܥܡܪ ܐܫܡܘ ܕܒܝܬܘ، ܗܕ ܟܘ ܚܘܙܬ ܠܗ ܚܕ signal ܒܠܟܐ ܟܝܬ ܡܬܝܘ ܠܪܟܐ ܕܥܘܪܘ ܠܪܟܐ. ܐܝܢܐ ܩܕ ܚܘܠܗ ܗܪܟܐ، ܡܢ ܓܡܡ ܠܗ ܢܥܡܢ؟ ܝܥܢܝ، ܐܝܢܐ ܕܘܟܬܘ ܕܐܘ ܥܡܝܕܢ ܡܚܠܐ ܠܗ، ܐܬܝ ܬܘܪܟ ܡܠܐ ܠܗ ܬܡܘ. ܟܘ ܚܘܙܝܢܐ ܐܝܟ ܕܟܘ ܚܘܙܝܢܐ ܟܘܪܕܝܘ ܕܟܘ ܡܘܠܐ ܠܗ ܬܡܘ ܢܥܡܢ. ܕܟܪܢ، ܥܝܢܝ ܡܕܐ ܟܡܝܢܐ ܚܘܪ. ܐܝ ܩܪܝܬܬܐ ܕܟܠܝܘ ܕܝܣܐ ܟܘܪܕ ܓܘ ܥܘܒܪ ܠܗ. ܒܣ ܐܝ ܥܫܪܬܬܐ ܕܡܢܘ ܠܘܟ ܟܝܬܘ ܬܪܝ ܣܒܒ̈ܐ، ܚܕ ܡܢܗ ܟܘ ܡܚܕܝ ܥܝܢܝܗ ܒܘ مال ܒܘ ملك ܕܘ ܥܡܘ ܟܠܕܘ ܣܪܝܘ ܬܡܘ. ܘܚܕ ܡܢܗ ܟܘ ܒܝ ܢܝܫܘ ܠܘ ܥܡܢܘ ܕܠܘ ܕܘܥܪ ܠܘ ܐܬܪܐ ܝܕܐ ܚܘܪ. 10 ܫܢܢ ܝܐ ܚܪܘܝ، ܟܝ ܒܝ ܕܘܡܢܘ ܠܘܟ ܒܠܟܐ ܡܝ 20 ܗܘ 30 ܩܪܝܘܬܐ ܛܘܪ ܥܒܕܝܢ، ܥܡܪ ܐܦܐ ܙܬ ܡܝ ܒܝܬܘ. ܕܟܘܬܐ ܥܨܪܘܐ ܕܒܘܬܐ، ܘܕܟܘܬܐ ܥܨܪܘܐ ܕܐܝ ܩܪܝܘܬܐ ܡܝ ܐܘܪܝ ܕܥܪ. ܐܝ ܦܪܘܓܝܘ ܕܘ ܫܝܢܘ ܕܡܒܕܐ ܗܘܐ ܠܗ ܐܘ ܡܝܩܪܘ ܐܘܓܠܢ ܥܡ ܐܝ دولة ܬܘܪܟܝܐ ܕܠܘ ܚܪܘܐ، ܐܘܢܘ ܟܘ ܡܬܝܩܢܘ ܗܠ ܥܕܘ ܒܠܟܐ ܕܥܪ ܗܘܐ 2000 ܩܪܝܘܬܐ ܡܝ ܐܘܪܝ ܠܛܘܪ ܥܒܕܝܢ. ܐܝ منطقة ܕܒܘܛܢ، ܒܝܬ ܠܫܒܐ، ܣܠܘܦܝ، ܒܚܐ ܣܒܪܢ ܟܬܘܝܠܢ ܗܠ 10، 15 ܩܪܝܘܬܐ ܕܘ ܥܡܘ ܬܘܪܘ ܟܠܕܘ ܗܠ ܥܕܘ ܕܥܝܫܝ ܗܘܐ. ܒܢ ܫܢܢ ܝܐ ܚܪܘܝ ܠܝ دولة ܡܚܠܐ ܠܗ. ܐܝ دولة ܡܘܩܕ ܠܗ ܗܢ ܡܩܪܝܘܬܢܟ. ܥܝܢܝ دولة ܟܘ ܚܘܟܡܘ ܘܥܝܢܝ ܥܫܪܝܘܬܐ ܕܟܘ ܥܒܕܝ ܥܡ ܐܝ دولة. ܝܥܢܝ، ܐ فرق ܚܡܝܕܝ ܕܟܡܕܢܐ ܗܡܝܕܝ ܐܠܝܠܪܝ ܕܥܒܕ ܥܡ ܐܝ دولة ܣܝ، ܠܫܢ ܐܝ فايدة ܕܘ مال ܡܠܟܬܐ، ܐܝܢܐ ܩܕ ܩܛܠܢ ܢܪܢܘ ܝܐ ܣܪܝܘ، ܐܘ ܠܐ ܝܕܢ ܕܝ ܣܒܒ ܟܘܪܕ ܦܝܫܝ. ܝܥܢܝ ܠܝܬܘ ܗܪܟܐ conflict ܕܟܪܢ. ܐܘܟܝ، ܡܫܢܘ ܚܘܚܐ ܢܥܡܢ، ܫܒܩܘܢܘ. ܐܘ ܥܕܘ تمام، ܗܕ ܟܒܥܬ ܣܝܡܝܢܐ ܦܪܫܘܢܘ ܒܝܢ ܠܐ ܓܪܘܦܐ ܕܟܘܪܕ ܝܐ ܠܐ ܥܫܪܝܘܬܐ ܕܟܬܢܐ ܡܩܒܠ ܕܝ PKK ܘܟܬܢܐ ܥܡ ܐܝ PKK. ܠܐ ܬܝܘܚܐ، ܗܢܝ ܦܝܣܢܐ ܘܗܢܝ ܛܘܢܐ. ܐܝܢܐ ܩܕ ܙܢܘ ܡܘ منطقܢܘ ܕܡܗܠܟܝܢܐ. ܐܘܟܝ. ܝܥܢܝ ܐܘܢܘ مجبور ܡܫܢܘ، ܐܘ ܥܕܘ، ܗܠ ܥܕܘ ܟܘ ܡܫܓܘܠܝܢܐ، ܟܘ ܒܥܢܘ ܦܗܡܢܘ ܐܝܢܐ منطق ܝܘ، ܟܘ ܟܘܪܚܢܘ منطق ܒܘ ܩܛܠܘ ܕܙܘܓܘ، ܒܩܪܥܐ ܕܛܘܪܘܢܢܟ ܕܠܬܠܗ ܝܥܢܝ ܠܬܠܗ ܚܣܪܐ ܥܠ ܬܢ ܢܘܫ̈ܐ، ܗܢܘ ܝܬ ܟܘܒܥܢܘ ܦܘܗܡܢܘ ܠܗ. ܒܘ ܛܘܪܘ، ܛܘܪ ܥܒܕܝܢ ܛܘܪܝܙ ܠܗ، ܠܬ ܗܘܝܢܐ ܐܥ ܥܫܪܝܘܬܐ ܕܨܡܐ مقبرة ܒܩܪܝܘܬܐ ܕܘ ܥܡܝܕܢ ܛܘܪܝܙ ܠܗ ܥܠ ܐܗܐ ܡܠܟ ܕܘ ܥܡܝܕܢ. ܨܡܐ ܩܒܪ̈ܐ ܕܝ PKK ܢܥܡܢ. ܡܐ ܬܡܘܣ ܬܐ ܐܥ ܥܫܪܝܘܬܐ ܕܟܬ ܗܘܝܢܐ ܦܝܣܢ ܡܐ حتى ܝܐ مقبرة. ܕܬܪܬܝ، ܕܘܬܝܢܐ ܠܣܘܪܝܐ، ܒܘ ܚܒܘܪ، ܒܝ ܩܡܫܠܘ، ܐܘܡܕܐ، ܝܥܢܝ interesse conflict ܗܘܝܘ ܕܝ YPG، ܕܟܬܝܘ ܦܠܩܘ ܡܝ PKK، ܟܘܚܘܙܬ، ܗܢܝ ܣܬܐ ܠܬ ܗܘܝܢܐ ܥܫܪܝܘܬܐ ܕܟܬ ܗܘܝܢܐ ܐܦ ܦܝܣܢ. ܝܥܢܝ، ܐܝܢܐ ܩܕ ܟܘܣܡܐ ܬܘ ܦܪܫܘܢܐ ܒܝܢ ܠܝ PKK ܘܠܐ ܥܫܪܝܘܬܐ ܐܚܪܢܐ، ܒܣ ܐܚܢܐ ܒܘ praktik ܠܘ ܥܡܝܕܢ، ܡܕܐ ܦܪܫܘܢܐ ܠܐ ܟܘܚܘܙܝܢܐ. ܐܝ ܕܪܒܘ ܟܝ ܒܢܬܘ ܐܝܢܐ ܐܝܢܢ، ܝܥܢܝ، ܐܘܡܕܐ ܕܟܘܝ ܒܛܘܪܝܙ ܠܗ ܘܒܣܘܪܝܐ. ܐܝ ܕܪܒܘ ܟܝ ܒܝܬܘ ܐܝܢܐ ܐܝܢܢ ܥܠܘ، ܐܚܢܐ ܐܝ ܕܪܒܘ ܟܝ ܒܢܬܘ ܐܝܢܢ ܥܠܘ ܦܪܫܘܢܢܐ ܕܗܬ ܟܒܥܬ ܣܝܡܬ ܠܗ ܒܝܢ ܕܐ ܓܪܘܦܐ ܕܐ ܟܘܪܕ. ܥܘܕ ܐܘ ܣܝܘܡܐ ܕܩܒܪ̈ܐ ܡܕܐ ܘܩܛܠܘ ܕܐܢܣܢ̈ܐ غير ܡܕܐ ܝܘ. ܐܘ ܣܝܘܡܐ ܕܐ ܩܒܪ̈ܐ ܟܬܘܐ ܒܣ تجاوز ܝܘ ܢܥܡܢ، تجاوز ܥܠܘ ܡܠܟ ܕܘ ܥܡܘ ܝܘ. ܕܘܡܢܘ ܠܘܟ ܕܟܪܢ، ܗܘܩܐ ܟܘܚܘܙܝܢܐ ܘܫܘܠܘ ܒܣ ܐ ܟܘܪܕ ܕܝ PKK ܠܘ ܗܘܩܐ ܟܘܚܝܪܝ. ܟܘܚܝܪܝ ܕܐܘ ܐܬܪܢܘ ܕܐܕܝܘܡ ܡܥܡܪܐ ܠܝ جغرافيا ܟܘܪܕܣܬܢ، ܘܒܛܘܪܝܙ ܠܗ ܐܥܠܝ ܡܝ ܟܘܪܕ ܟܘܡܚܪܒܝ ܘܟܘܢܦܠܝ ܣܘܗܕ̈ܐ، ܠܫܢ ܐܘ ܐܬܪܘ ܕܟܘܪܕܣܬܢ ܟܘܠܐ ܟܘܡܚܪܒܝ. ܬܡܘ، ܐܝܕܐ ܢܦܠ ܠܗ ܓܪܘܦ ܕܥܠܝܡ̈ܐ ܣܘܗܕ̈ܐ ܠܫܢ ܠܘ ܛܘܥܢܐ ܣܡܢ̈ܐ مقبرة، ܟܘܡܢܘ ܗܢܘ ܡܝ ناحية ܕܐ ܟܘܪܕ ܡܕܐ ܓܠܒܐ ܢܘܪܡܠ ܝܘ، ܘܡܝ ناحية ܐܝܕܢ ܟܡܝܢܐ ܠܗ تجاوز ܕܥܬܪܘ. ܐܘܢܘ ܠܘ ܗܘܩܐ ܟܘܚܘܙܝܢܐ، ܠܐܝܢܐ ܩܕ ܡܕܝܢܐ ܠܗ تجاوز ܕܥܬܪܘ، ܕܝܪܒܟܪ 1813، ܟܝܬܘ ܒܘ ܘܩܬ ܕܐ ܥܘܣܡܢܠܝ̈ܐ ܕܣܝܡ ܢܦܘܣܝܡܝ ܟܡܝܠܐ ܘܠܚܨܠ. ܒ168 ܡܫܝܚܘܝܐ، ܣܘܪܝܘܝܐ ܐܪܡܢܘܝܐ ܝܘ. ܡܝܕܐ ܕܚܪܦܘܬ ܐܠܙܝܓ، ܒ1890 ܐܘ ܡܢܝܘܢܘ ܕܐ ܣܘܪܝܘܝܐ ܙܕ ܡܐ ܟܘܪܕ ܝܘ. حتى ܕܘܬܐ ܕܠܝ ܚܨܪܐ ܕܘ ܡܘܫ ܕܘܢ، ܒ199 ܒܠܟܝ ܐܪܡܢܘܝܐ ܝܢܐ، ܐܕܝܘܡ ܚܕ ܐܪܡܢܘܝܐ ܠܝܬ. ܐܘ ܐܬܪܢܘ ܟܘܠܗ ܐܙܐ ܡܝܕܢ ܟܘܡܫܝܠܝܢܐ ܥܠ ܡܘ ܡܬܪܩܪܐ ܕمقبرة ܗܪܟܐ، ܐܘ ܥܡܝܕܢ ܠܘ ܥܡܘ ܟܘܡܢܘ. ܟܝܬܘ مقصود سياسي ܗܪܟܐ، ܗܢ ܡܐ ܒܪܝܡܐ ܘܡܐ ܓܘܪܒܐ ܕܘ ܥܡܝܕܢ، ܗܘܩܐ ܟܘܣܡܝ تحريك، ܐܘ ܥܡܘܬܘ ܣܘܪܝܘ ܡܩܒܠ ܕܘ ܟܘܪܕ ܐܟܣܪܐ. ܐܘܢܘ ܠܘ ܟܘܡܢܘ ܪܚܡܘ ܐ ܟܘܪܕ ܕܟܪܢ. ܒ1915 ܠܐ ܟܘܪܕ ܩܛܠܐ ܠܢ ܐܘ ܡܝܕܢܘ ܐܠܦܘܢܐ ܩܕ ܡܪܠܝ ܒܐ ܬܠܒܝܙܝܘܢ ܕܐ ܟܘܪܕ ܣܝ ܠܘ ܒܣ ܕܐ ܣܘܪܝܘܝܐ. ܩܛܠܐ ܠܢ، ܐܘܟܝ. ܒܣ ܐܕܝܘܡ، ܐܝܕܐ ܟܘ ܥܝܫܝܢܐ ܒܘ ܐܬܪܘ ܕܒܝܬ ܢܗܪܝܢ، ܒܘ ܥܝܪܩ جيران ܕܐ ܟܘܪܕܢܐ، ܒܣܘܪܝܐ جيران ܕܐ ܟܘܪܕܢܐ، حتى ܒܘ ܐܝܪܢ، ܐܘ ܒܛܘܪ ܥܒܕܝܢ. ܐܚܢܐ ܟܘ ܠܙܡ ܢܩܝܢܐ ܡܐ ܟܘܪܕܢܝ، ܡܢܝܘ ܐܠܢ ܩܪܝܒܘ ܚܕ جيران، ܐܘ ܚܕ ܐܝܕܝܘܠܘܓܝ، ܚܕ فلسفة ܣܘܨܝܠܝ ܕܚܝ. ܐܝܢܐ ܡܐ ܒܪܝܡܢܝ ܟܝ ܒܐ ܡܥܘܠܢ، ܐܘ ܟܝ ܒܢ ܥܝܫܝܢܐ ܥܡܗ، ܐܝܢܐ ܟܝ ܒܐ ܡܕܪܠܢ. ܐܘܢܘ ܗܘܝܠܝ تقريبا 35 ܫܢ̈ܐ active ܒܝ حركة ܕܐ ܟܘܪܕ. ܗܫ ܡܘ ܐܬܪܘ ܕܒܕܝܠܝ ܥܡܝ PKK ܗܘܠ ܐܕܝܘܡ ܕܟܬܢܘ ܕܡܝܢܐ ܒܘ ܩܘܢܣܝ ܕܝ ܟܘܢܓܪܣ. ܕܘܣܐ ܒܕܘܣܐ ܡܠܟܠܝ ܥܡܝ حركات، ܡܝ ܐܘܓܠܢ ܗܘܠ ܚܡ ܚܪܒܘܢܘ ܢܥܝܡ ܘܥܝܫܢܘ ܥܡ ܒܪܝܡܢܝ ܟܠܗ. ܠܝܬ ܒܘ ܦܝܠܘܙܘܦܝܐ ܘܒܝ فلسفة ܕܝ PKK، ܒܘ ܣܘܨܝܘܠܘܓܝ ܕܚܝ ܕܝ PKK، ܙܪܪ ܠܐܝܐ ܥܡܘ، ܠܘ ܒܣ ܣܘܪܝܘ، ܥܡܐ ܟܠܗ، ܐ مذهب ܕܝܢܐ ܟܠܗ، ܕܝ منطقة ܟܘܡܝܩܪܝ. ܒܘ ܦܪܬܝܟ ܣܝܡ ܦܘܕܐ. ܒܪܘܓܐܘܐ ܣܝܡ، ܐܘ ܒܟܘܪܕܣܬܢ ܬܘܪܟܝܐ ܣܝܡ ܦܘܕܐ. ܒܘ ܥܝܪܩ ܣܝܡ ܦܘܕܐ. ܒܣ ܐܢܐ ܩܕ ܡܕܝܢܐ ܥܫܪܝܘܬܐ ܚܝ ܒܪܙܢܝ، ܚܝ ܛܠܒܢܝ، ܕܟܬܐ خيانة ܪܒܐ ܐܘ ܕܠܘ ܟܘܡ ܬܚܡܠܝ ܗܪ ܘܐܘ ܥܡܝܕܢ. ܡܕܝܢܐ ܚܕܘ ܣܝܣܬܡ ܕܐ ܩܘܪܘܓܝܐ، ܐܘ ܕܐ ܥܫܪܝܘܬܐ ܕܟܬܢܐ ܕܝܢܓܝܐ ܡܐܚܪܐ ܝܘ ܒܙ. ܠܟ ܒܝܢܘ ܡܬܠܘ ܥܠܘ داعش ܘܥܠ جبهة النصرة ܘتحرير الشام، ܕܬܘܪܐ ܩܒܪ̈ܐ ܕܐ ܣܘܪܝܘܝܐ ܒܣܘܪܝܐ ܘܐܝܟܘ ܕܡܛܢ. ܝܥܢܝ ܐܚܢܐ ܟܘ ܠܙܡ ܐܘ ܥܡܝܕܢ ܕܘܕܚ ܬܪܝ ܡܝܕܘܢ̈ܐ. ܐܝ PKK حقيقة حركة ܣܘܨܝܠܝܣܬ ܝܘ، ܐܘܟܝ ܟܘܪܕ ܝܘ. ܟܠ ܗܕܘ ܡܬܝܘ ܒܓܝܐ ܕܝ PKK ܠܐ ܗܘܝ ܣܘܨܝܠܝܣܬ، ܐܘ ܠܐ ܬܝܘ ܡܫܘܫܛܘ ܠܕܪܓܐ ܕܩܘܕܪ ܡܝܩܪܠܢ ܟܠ ܡܕܐ ܕܟܬܠܢ. ܕܟܘܬܐ ܗܘܝ ܙܪܪ ܥܠܢ. ܒܣ ܥܠ ܕܗܘܝ ܙܪܪ ܥܠܢ ܠܐ ܬܝܘ ܡܥܢܐ ܕܡܝܢܐ ܐ ܟܘܪܕ ܟܠܗ ܗܘܝ PKK ܟܠܗ ܦܝܣܝܘ. ܐܡܐ ܕܘܢܢܝ ܟܐܡܢܘ ܗܕܘܣܐ ܟܕ ܡܕܝܐ ܟܘܠܙܡ ܫܡܘ، حقيقةً ܗܘܝܬܘ ܙܬܪܡܐ ܩܐ ܡܚܝܣܐ. ܥܘܕܘ ܐܬܪܘ كاملة ܙܐ ܟܡܘܬܘ مقبرة إشغال ܕܥܦܪܘ ܝܘ. حقيقةً ܠܐ. ܢܥܡܢ، ܡܫܥܢܘ ܚܘܚܐ. ܐܘܟܝ، ܡܩܒܢܘ، ܐܢܐ ܐܪ̈ܥܘܬܐ، ܐܢܐ ܘܠܝܬܢܝ، ܐܢܐ ܐܬܪ̈ܘܬܢܝ، ܟܠܗ ܐܙܢ، ܐܚܢܐ ܥܘܕܘ ܟܒܘܟܝܢܐ ܥܠ ܦܠܩܘ ܢܥܝܡܘ. ܒܣ ܡܫܥܢܘ ܚܘܫܐ ܝܠܗ ܡܪܟܐ. ܗܠܐ ܗܢܝ ܐܙܢ ܡܝܕܘܬܐ ܕܘ ܥܡܐ ܕܢ. ܝܐܘ ܐܝܦܟܐ ܟܡܢ ܟܒܥܘ ܡܘ ܦܠܩܘ ܢܥܝܡܘ ܕܟܝܬܘ ܒܛܘܪܝܙ ܠܘ ܝܢܐ ܩܝܘ. ܩܝ ܠܟܘ ܣܝܡܘ، ܝܥܢܝ، ܩܢܥܘ ܒܘ ܡܕܐܘ ܕܟܘܠܗ ܡܝܕ ܡܘ ܥܡܘ ܣܪܝܘ ܝܘ. ܩܝ ܟܘܠܙܡ ܒܠܫܘ ܒܛܘܪܝܙ ܕܙܠܣܬܐ، ܝܥܢܝ، ܐܝܢܐ ܩܕ ܡܩܠܒܢܘ ܫܝܘ ܠܗ ܗܘܚܐ. ܝܥܢܝ، ܐܘܩܣ ܕܘܪ ܐܢܐ ܗܢܝ ܡܝܕܢܗ، تمام، ܐܙܢ. ܚܘܪܘ ܛܪܝܘ ܐܝܟܝܟܐ ܕܘ ܥܦܪܘ ܕܘ ܥܡܐ ܕܢ ܝܘ، ܝܥܢܝ. ܝܥܢܝ، ܚܘܙܝܢܐ ܒܘܫ ܝܠܗ ܡܝܚܐ ܣܪܝܣܬܐ. ܟܝܒܢ، ܟܘܡܢܘ ܟܝܒܢ ܡܫܓܘܠܢܐ ܥܠ ܐܬܐ غلبة، ܒܣ ܐܘܢܘ ܟܘܒܥܢܐ ܕܘܥܪܢܘ ܠܘ ܠܒܘ ܕܘ ܫܝܘܠܘ، ܠܘ ܙܘܓܘ ܕܝܪܝܠ ܢܥܡܢ. ܥܘܕܘ ܟܘܕܥܬ 11 ܒܝܪܚܘ ܕܘܚܐ ܡܗܙܡܝ. ܒܬܪ ܚܕܪ ܕܡܝܩܡ ܒܝܪܚܘ ܫܡܘܢܝ ܕܝܪܝܠ ܚܙܝܘ. ܐܝܦܟܐ ܟܘܡܘܬܩܘ ܐܬܡܠ ܒܘܝܘܢܘ ܟܡܘ ܐܬܪܐ ܩܛܝܠܝ. ܘܟܡܘ ܐܝ ܕܘܟܬܘܣܬܐ ܐܝܟܘ ܝܘ. ܡܕܡ ܐܘܕܥܘܐ ܩܛܝܠܝ ܐܬܪܐ، ܐܝ ܡܥܢܝܕܐ ܗܫ ܐܝܢܐ ܩܕ ܩܛܝܠܘܐ ܫܡܘܢܝ ܕܝܪܝܠܣܬܐ ܐܘܕܥܘܐ. ܗܢܝ ܫܦܥ ܝܪܚܘ. ܩܝܘ ܠܡܘ ܦܩܠܐ ܒܘܝܘܢܘ ܒܬܪ ܡܘ ܩܛܠܘ ܫܡܘܢܝ ܕܝܪܝܠ، ܠܡܘ ܕܥܠܐ. ܐܝܢܐ ܩܕ ܚܙܘ ܫܡܘܢܝ ܕܝܪܝܠ ܗܫ ܠܘ ܡܛܢ ܘܠܐ ܒܪܝܡܬܐ ܟܠܗ ܟܝܒܝ ܕܘܡܢܘ ܒܠܟܝ يمكن، ܠܐܬܢܘ ܒܡܘ ܡܟܬܘ ܒܠܟܝ ܗܘܝ ܬܪܬܝ ܫܒ̈ܐ ܕܡܛܠ information كاملة. ܟܕ ܡܪܠܝ ܠܐ ܒܥܝܢܐ ܐܙܒܪܐ ܥܒܕܝܢܐ ܥܠܘ ܫܘܠܘ، ܡܘ ܒܡܘ ܗܡ ܐܚܢܐ ܡܝܟܕܝܢܐ ܗܡ ܐ ܒܪܝܡܐ ܕܘ ܓܪܝ ܠܗ ܟܠܗ ܡܝܟܕܝ ܡܢ ܩܛܝܠܝ ܠܗ. ܡܘܚܐ، ܗܢܟ ܕܠܐܬܘܝܢܐ ܗܢܟ ܙܬܢ ܐܕܝܥܝܢܐ ܕܠܐܬܢܐ ܗܢܟ ܣܐܕܝܥܝ ܐ ܚܘܪܘܢܐ ܕܝ PKK ܟܠܗ ܡܒܪܝܢܐ، ܟܠܢ ܐܒܝܥܝ ܕܡܝܕܝ information ܡܢܗ، ܐܝܕܘ ܕܡܢ ܟܝܬ ܒܘ ܫܘܓܠܘ، ܘܡܕܝ استخبارات ܢܐ ܓܘܐ ܕܝ ܥܫܪܬܘ، ܟܝܬܘ ܦܠܩܐ ܕܟܬܢܐ ܩܪܝܒܐ ܠܘ ܓܪܝ ܠܗ، ܐܘ ܥܫܪܝܘܬܐ ܕܩܘܪܘܓܐ ܕܟܬܢܐ ܒܝ منطقة، ܡܛܠ استخبارات ܡܘ ܒܡܘ، ܘܡܘܚܐ ܣܐ ܗܘܐ ܡܘܕܥܘܢܘܬܘ، ܡܘ ܒܡܘ. ܝܥܢܝ، ܗܢܘ ܐܚܢܐ ܩܢܝܥܐ ܝܢܐ ܒܡܘܕܥܘܢܘܬܘ ܕܐܬܝܠܢ، ܘܡܐܟܕܐ ܝܢܐ ܣܐ ܡܘ ܫܘܠܢܘ، ܘܟܕ ܡܪܠܝ، ܝܥܢܝ، ܘ ܓܪܝ ܠܗ ܕܠܘ ܗܘܝܠܗ إثبات ܡܘ ܒܡܘ، ܠܘ ܟܡܝ ܥܠ ܩܪܝܒܘ ܡܝܕܝܢܐ ܣܐ انتقام ܝܩܘܪܘ ܡܐ ܩܛܘܠܐ ܕܘ ܫܡܘܢܝ ܘܕܘ ܗܪܡܙ حتى ܡܪܐ ܣܘܗܕܐ ܕܘ ܐܬܪܢܘܢܐ، ܗܘܚܐ ܣܐ ܡܪܐ، ܝܥܢܝ ܣܘܗܕܐ. ܒܣ، ܝܥܢܝ، ܡܕܡ ܐܘܕܥܝ ܗܘܐ ܐܝܟܘ ܡܚܠܩܝ ܐ ܓܣܕܣܬܐ، ܩܝܘ ܐܝܢܐ ܩܝܘ ܗܘܠ، ܝܥܢܝ ܡܝܩܡ ܒܝܪܚܘ ܐܝܢܐ ܩܕ ܚܙܝܘ ܫܡܘܢܝ ܕܝܪܝܠ، ܟܦܐ ܠܗ ܕܡܝ ܗܘܐ، ܙܘܟܘ ܟܪܟܘ ܒܦܠܢ ܕܘܟܬܘ، ܐܝ ܡܘܕܥܘܢܘܬܬܐ، ܒܠܟܝ ܗܪܡܙ ܕܝܪܝܠ، ܝܥܢܝ، ܚܘܙܠܗ ܒܣ ܠܡܪܐ ܗܘܠ ܥܘܕܘ ܝܥܢܝ. ܕܟܪܢ ܡܝܩܡ ܝܪܚܐ ܠܕܥܝ ܗܘܐ، ܡܝܩܡ ܝܪܚܐ ܠܕܥܝ ܗܘܐ، ܠܐ ܗܘܝ ܝܪܚܘ ܕܡܛܠ information كاملة، ܕܗܢܘ ܐ ܒܪܝܡܐ ܕܢ ܟܠܗ ܕܟܬܢܐ ܒܪܝܡܝ مسألة. ܒܬܪ ܡܕܗܘܢ ܡܘ ܒܡܘ ܒܓܘܐ ܕܪܘܚܐ ܡܐܟܕܐ ܐ ܚܘܪܘܢܐ ܕܢ ܠܐܬܐ علاقة ܒܘ ܫܘܠܘ، ܐܕܝ ܐܙܠܗ تعليمات ܡܫܝܠܘ ܐܢܐ ܩܐ ܡܢܗ ܐ قاتل. ܘܐܘ معلومة ܕܐܙܠܗ ܩܛܝܠܝ ܘܡܚܠܩܝ ܠܘ ܢܗܪܘ ܕܗܙܢ. ܐܘ ܢܗܪܘ ܠܐܬܘ ܕܡܬ ܡܘ ܡܬܪܘܬ، ܐܠܦܘܬ ܡܬܪܘܬ ܟܘܚܘ ܐܝܟܘ ܡܚܠܩܝ ܘܐܝܟܘ ܩܛܝܠܝ، ܒܠܟܝ détail ܗܫ ܒܝܕܘܬܝܗܝ ܠܝܬܘ، ܝܥܢܝ، إذا ܡܚܠܩܐ ܗܪܟܐ ܒܠܟܝ ܠܡܐ ܡܘܒܠܐ 10 كيلومتر ܪܚܘܩܘܣܐ، ܕܟܪܢ. ܗܢܝ مسائل détail ܢܐ ܕܠܘ ܟܘܕܥܢܐ. ܐܘܟܝ، ܡܫܢܘܟ ܐܝܢܐ ܩܝܘ، ܫܝܠܘ ܬܟܢܝܟܘܝܘ، ܗܕܟܡܬ ܠܡܛܢ ܠܐ ܒܪܝܡܬܐ، ܠܐ ܫܚܨܬܬܐ ܕܟܬܢܐ ܬܡܘ. ܐܝܢܐ ܩܕ ܒܝܘܡܐ ܩܡܘܝܐ ܡܫܓܘܠܢ ܥܠ ܐܝ ܙܒܘܬܬܐ، ܐܡܬ ܐܟܡܘܝܘ ܐܪܒܥܘ ܚܡܫܐ ܝܘܡܢܝ، ܐܝ PKK ܓܡܦܩܘ ܡܘܕܥܘܢܘܬܘ، ܒܣ ܒܬܪ ܡܪܚܘ، ܐܡܝܬܘ ܠܟܘ ܡܘܛܢ، ܬܠܣܙܬ ܠܟ ܡܫܓܠܝ، ܬܠܦܘܢܐ ܠܟ ܡܫܓܠܝ، ܦܠܢ ܒܗܒܢ. ܘܡܝܩܡ ܫܒܬܘ ܚܙܠܢ، ܐܘ ܓܪܝܠܐ، ܝܥܢܝ ܟܐ، ܐܝ PKK ܩܛܝܠܐ 23 ܥܣܟܪ، ܩܪܝܒܐ ܒܬ ܟܘܬܘܢܢܝ. ܐܝ حجة ܕܡܝܬܘܐ، ܠܝܬܘ ܚܘܪܘܢܐ غير ܡܫܓܠܝ ܥܡܐ ܝܚܕܘ ܝܫܪ، ܡܪܚܘ، ܐ ܕܪܘܢܐ ܕܟܝܬܘ ܒܝܕ ܕܝ دولة ܬܘܪܟܝܐ، ܠܟܘ ܛܘܪܐ ܐܘ ܓܪܝܠܐ، ܪܘܡܫ غلبة. ܐܝܢܐ ܩܝܘ ܐܘ ܓܪܝܠܢܘ ܕܩܛܝܠܐ 23 ܥܣܟܪ ܕܬܘܪܟ. ܡܐܝܟܘ ܐܬܝ ܢܥܡܢ؟ ܝܥܢܝ ܐܝܢܐ ܩܝܘ ܒܫܟܦܬܐ ܕܗܘܐ ܬܠܝܘ ܗܘܐ، ܢܦܩ ܐܘ ܥܕܘ ܠܝ ܚܠܘ، ܝܣܬܐ ܗܟܐ ܕܘܬܝܐ ܡܠܪܘܠ، ܐܘ ܐܪܓܘܡܢܬܢܐ ܕܡܝܬ ܗܘܐ، ܟܝܬܘ ܕܪܘܢܐ ܠܐ ܩܘܕܪܝ ܪܡܫܝ، ܠܐ ܩܘܕܪܝ ܙܢܕܘܬܢ، ܡܐܝܟܘ ܐܬܢ ܩܛܠ ܠܗ 23 ܥܣܟܪ؟ ܕܟܪܢ ܒܘܣܬܘ، ܕܥܝܫܐ ܬܐ ܛܘܪܢܢܟ، ܠܝܒܘܟ ܡܚܠܩܐ ܕܘܣܐ ܚܘܪ، ܡܬܪܘܐ ܬܠܓܘ ܟܝܬ. ܗܠ ܐܘ ܬܠܓܘ ܠܐ ܦܫܪ، ܠܐ ܩܛܠ ܠܗ 23 ܥܣܟܪ. ܝܥܢܝ ܥܣܟܪ ܕܟܡܐ ܕܩܛܝܠܝ 23، ܠܐ ܗܘܠܗ 15 10 ܝܘܡܐ. ܐܘ ܥܕܘ ܓܪܝܠܐ ܟܬܠܗ ܐܡܟܢ ܕܡܝܚܪܟ، ܡܘܚܣܐ، ܒܓܘ ܕܝ ܚܪܟܬܐ ܐ ܓܪܝܠܐ، ܡܪܝ ܠܘܟ ܬܠܣܣ ܬܠܦܘܢ ܐܒܕ قطعياً ܗܘ ܟܘ ܡܫܓܠܝ، ܒمناطق ܕܘ حرب شاحنة، خاصة ܒܝܢ ܠܒܘܛܢ ܒܗܕܝܢܢ، ܕܐ ܕܪܘܢܬ ܕܟܝܬܘ ܫܟܠܐ، ܬܟܢܝܟ ܕܝ ܗܘܐ ܕܟܘ ܡܣܬܥܡܠܝ ܡܩܒܠ ܕܘ ܓܪܝܠܐ، ܐܘ ܓܪܝܠܐ ܠܐ ܝܒܗ ܣܘܡ ܚܪܟܐ ܒܘܣܬܘ. ܒܣ ܦܫܪ ܐܘ ܬܠܓܘ ܥܕܘ ܕܡܝܢܐ ܪܒܥ ܐܘ ܟܒܘ ܕܘ ܩܝܛ ܐܘ ܓܪܝܠܐ ܟܝܒܗ ܩܘܛܠ ܠܐ 23 ܥܣܟܪ، ܕܟܘܬܐ ܒܠܟܐ ܩܘܛܠ ܡܘܣܬܐ. ܗܕܐ مسألة ܓܠܒܐ ܦܗܡܬܘ ܝܘ. ܒܣ ܐܘܢܘ ܟܡܫܐܢܘ ܟܘܡܢܘ ܡܐܝܟܘ ܐܬܢ ܗܢܝ ܢܥܡܢ، ܗܟܐ ܡܠܪܘܠ ܐܬܢ، ܐܝܢܐ ܩܝܘ ܣܬܟܬܘ. ܠܐ ܡܠܪܘܠ ܐܬܢ. ܗܝ ܐܝ منطقة ܕܒܘܛܢ ܒܗܕܝܢܢ جيران ܝܢܐ، ܝܥܢܝ ܐܘ ܓܪܝܠܐ ܕܡܝܢܐ ܠܠܝܘ ܕܡܠܟ 10 ساعات، ܡܝ ܚܨܪܐ ܕܓܪܐ، ܓܡܘܛܐ ܕܡܝܢܐ ܠܘܙܦ، ܠܘܙܦ ܚܨܝܬ ܚܩܪܝܘ، 3 ساعات ܡܝ ܬܡܘ ܓܡܘܛܐ ܠܓܘܕܝ، ܡܝ ܓܘܕܝ، ܠܝܢܐ منطقة ܕܒܥܕ ܓܝܬܐ 3 ساعات ܡܢ ܐܝܠܡ ܕܘܒܚ ܟܣܘܝܡ. ܐܘܟܝ، ܐܝ معنى ܕܐ ܟܬܘܐ. ܐܝ معنى ܕܐ ܟܬܘܐ ܬܡܘ ܗܕܘܡܐ ܕܝ PKK ܬܘܠܢ ܗܘܐ ܪܘܚܐ ܒܫܟܦܬܐ ܬܢܟ ܝܥܢܝ. ܠܐ ܕܟܪܢ ܒܓܘ ܕܓܘܕܝ ܠܐ ܦܝܫܝ ܗܘܐ ܓܪܝܫܝ ܗܘܐ، ܡܝ ܚܨܪܐ ܕܘ ܥܝܪܩ ܟܦܐ ܓܠܒܐ ܚܝܦܘ ܥܘܒܪܝ. ܝܥܢܝ، ܐܡܟܢ ܗܘܚܐ ܟܝܬܘ، ܐܝܢܐ ܩܕ ܠܐ ܗܘܐ ܬܠܓܘ، ܐܘ ܓܪܝܠܐ ܡܝ ܚܨܪܐ ܕܐ ܛܘܪܘܢܐ ܕܘ ܥܝܪܩ، ܒܚܠܐ ܠܝܘ ܟܝܒܗ ܥܘܒܪ ܠܝܢܐ منطقة ܕܒܥܕ، ܗܘܠ ܚܩܪܝ ܠܒܝܬ ܐܠܫܒܒ، ܠܣܠܘܦܝ، ܠܐ ܕܟܘ ܬܢܝ ܟܘ ܡܡܛܐ. ܟܝܬܘ، ܚܘܝܢܘ ܒܫܐ ܝܠܗ ܕܡܦܪܓܘܢܐ ܢܥܡܢ. ܐܘܟܝ. ܟܝܬܘ ܥܠܝܡܬܘ ܐܣܝܪܝܐ ܟܘ ܟܬܘ ܟܡܘ ܩܝܘ، ܐܝ ܝܩܪܬܘ ܕܪܝܠ، ܒܩܪܝܬܘ ܕܡܝܪܐ ܟܬܘܐ ܚܪܢܘ ܕܥܘܝܐ ܫܘܐ ܬܡܘ. ܩܝܘ ܐܝ ܝܩܪܬܘ ܕܪܝܠ ܡܢܩܠܐ، ܝܥܢܝ، ܐܙܢ ܩܛܝܠܢܐ. Interesant ܝܘ، ܟܦܐ ܠܗ ܩܘܛܠܝ ܗܘܣܐ، ܒܣ ܟܘܡܢܘ ܐܘ ܙܠܡܐ ܘܐܘ ܣܒܘ ܕܠܐ ܩܛܠ ܠܗ، ܟܬܠܗ ܣܘܪܐ ܛܒܐ ܗܡ ܥܡ ܥܫܝܪܬܝ ܘܡܕ ܟܝܬܘ معلومات ܒܝܕܝܢܐ، ܘܗܢܘ ܐܘ ܡܚܣܝܘ ܕܘ ܗܪܡܙ ܘܕܝܬܬܘ، ܟܡܘ ܢܩܕ ܗܘܐ ܠܗ ܠܚܡܘ ܠܐ ܓܪܝܠܐ، ܗܘܣܬܐ ܣܒܒ ܗܘܐ. ܘܐܬܪܐ ܗܕܘܡܐ ܕܝ ܥܫܝܪܬܘ ܕܓܪܟܐ ܕܩܛܝܠܝ ܗܘܐ ܡܘ طرف ܕܝ PKK ܩܪܝ ܗܘܐ ܠܝ منطقة ܝܘ، حتى ܗܘܚܣܐ ܟܘ ܡܬܘܡܪ، ܐ ܓܪܝܠܢܟ ܙܢܘܬܢ ܗܘܐ ܠܘ ܒܝܬܘ ܕܘ ܡܚܣܝܘ ܕܘ ܗܪܡܙ. ܗܢܘ غير ܕܝ ܬܝܘ. ܝܥܢܝ، ܒܐܝܕܚܬܘ ܡܢܩܠܐ ܗܢܟ، ܥܠ ܙܬܪ ܐܟܬܝܦ ܗܘܝܢܐ ܒܚܝܐ ܟܘܡܢܘ. ܝܥܢܝ، ܟܦܐ ܠܗ ܩܘܛܠܝ ܗܘܣܐ ܝܢܐ، ܠܐ ܟܢܘ ܓܠܒܐ ܡܕ ܚܟܘ ܠܥܠܐ. ܓܡ ܕܘܡܢܘ ܢܥܡܢ ܒܫܐ ܝܠܗ. ܐܘܟܝ. ܒܣ ܐܢܝ ܚܘܙܢܘ ܡܢ ܐܬܝ ܫܐ ܝܠܗ ܡܡܦܪܓܘܢܐ. ܐܫܘܪܒܢܝܦܠ ܟܡܫܐܝܠ ܢܥܡܢ ܟܘܡܪ ܒܘܙܒܢܘ ܕܘ ܣܬܘ ܬܡܘ. ܗܠ ܟܕܐ ܫܟܝܚܘܬܘ ܕܝ PKK ܒܛܘܪܘܢܢܟ ܠܬܘܐ، ܝܥܢܝ تقريباً ܡܦܢܐ ܠܘܟ ܒܣ concrete، ܝܥܢܝ ܠܬܘܐ، ܗܕܘܡܐ ܕܝ PKK ܠܬܘܐ ܒܛܘܪܘܢܢܟ ܝܥܢܝ. بكل ܫܪܝܪܘܬܘ ܟܘܡܢܘ ܠܘܟ ܕܟܪܢ ܐܘ ܥܡܝܕܢ ܕܒܪܝܬܘ ܟܘܠܣܢܐ ܟܘ ܫܘܡܥܠܢ، ولو ܠܘ ܕܝܪܟ ܒܬܪ ܣܟ ܫܡܥܝܠܢ، ܒܚܨܪܐ ܕܓܘܕܝ ܟܘܠܐ، ܠܐ ܬܘܝܠܢ ܓܪܝܠܐ ܐܚܢܢ، ܩܝܠܝ ܗܘܐ ܡܛܘܪܘܢܢܟ ܟܠ ܫܬܘ، ܒܘܣܬܘ ܐܘ ܓܪܝܠܐ ܡܝ ܬܡܘ ܟܘ ܡܢܩܠ ܠمناطق ܕܟܬܢܐ ܡܐܡܢ̈ܐ، ܘܗܢܝ ܣܢܐ ܟܘܢ ܒܚܨܪܐ ܕܘ ܥܝܪܩ. ܟܡܝܢܐ ܠܘ ܛܘܪܘ ܕܘ ܙܦ ܟܝܬܘ ܓܪܐ، ܟܘ ܡܘܛܢ ܗܢ ܡܢܗ ܠܙܓܪܘܣ، ܗܘܠ ܩܢܕܝܠ. ܓܘܕܝ ܛܘܪܘ ܢܥܝܡܘ ܠܐ ܬܘ ܓܠܒܐ ܪܒܘ ܠܫܢ ܐܘ ܓܪܝܠܐ ܕܓܠܒܐ ܡܚܡܐ ܪܘܚܐ ܒܘܣܬܘ، ܠܟ ܩܘܕܪ ܣܘܡ ܚܪܟܐ. ܡܘܚܐ ܠܐ ܬܘܝܠܢ ولو ܒܪܝܡ ܓܪܝܠܐ ܬܡܘ. ܡܝܘܣܐ ܡܐܟܕܝܢܐ ܝܥܢܝ. ܐܘܟܝ، ܟܝܬܘ ܓܡܫܢܘ ܗܫ ܐܘ ܡܕ ܟܝܬ ܗܪܟܐ، ܓܘܠܐܝ ܓܘܟ ܟܡܫܝܪܘ ܟܡܘ، ܐܝܢܐ ܩܕ ܠܬܘܐ PKK ܬܡܘ، ܟܬܘܐ ܦܐܝܠܝܡܐ ܟܠ ܒܝ ܕܘܟܬܝܘ ܝܐ ܠܬܘܐ ܢܥܡܢ؟ ܫܡܝܥܬ ܠܝ ܢܥܡܢ؟ ܠܐ، ܠܐ ܫܡܥܢܘܟ. ܟܝܬܘܢ ܦܪܓܘܢܐ ܓܘܠܝ ܓܘܟ ܡܫܝܠܘ ܟܡܘ، ܐܝܢܐ ܩܕ ܠܬܘܐ PKK ܬܡܘ، ܟܬܘܐ ܦܐܝܠܝܡܐ ܟܠ ܩܛܠܐ، ܦܐܝܠܝܡܐ ܟܠ ܠܬܘܐ. ܝܥܢܝ ܥܠܝܢܐ ܘܟܬ ܟܡܫܝܠܘ. ܐܝܢܐ ܩܕ ܠܬܘܐ ܐܝ PKK ܬܡܘ، ܝܥܢܝ. ܐܢܐ ܩܐ ܐܟܬܘ ܡܩܡ 5 ܫܢܝܘ، ܗܘܠ ܕܐܝ PKK ܠܐ ܥܒܝܪܘ ܠܬܡܘ، ܦܐܝܠܝܡܐ ܟܠ ܣܬܐ ܠܐ ܗܘܝ، ܝܥܢܝ، ܗܘܟܐ ܟܘ ܩܨܕܘ ܡܕܬ ܟܦܗܡܢܘ. ܝܐ ܗܢܘ ܠܬܘ argument، ܐܘ حرب، ܗܢܝ 30، 35 ܫܢܐ ܟܬܝܒ ܒܝ منطقة، ܐܘ ܦܐܝܠܝܡܐ ܟܠ ܒܕܝܠܗ ܡܐ ܬܡܘܢܝܐ ܕحتى ܗܫ ܡܐܘܢܝ ܟܝܠܘܠ ܟܝܬܘ ܓܠܒ ܐܢܣܢ̈ܐ ܕܡܘܝܥܝ، ܘܗܘܠ 2020 ܟܝܬ ܦܐܝܠܝܡܐ ܟܠ. ܠܐ ܒܣ مقابل ܕܘ ܥܡܝܕܢ، ܐܠܦܘܬ، 10000 ܥܠܝܡ̈ܐ ܕܟܘܪܕ ܗܫ ܓܪܡܬܐ ܠܘ ܚܙܢܐ. ܗܢܝ 10 ܕܩܛܝܠܝ ܣܢܐ، ܒ199 ܦܐܝܠܝܡܐ ܟܠ. ܟܝܒܢ ܕܡܢܢܐ ܒܣ ܦܐܝܠܝ ܒܠܝܘ ܠܫܢܐ. ܢܚܢܐ ܟܘܕܥܝܢܐ، ܒܘ تعليمات ܕܝ دولة ܕܩܛܝܠܝ ܐܘܓܝܬܡ ܠܬܢܣܘܟܝܠܐ ܚܠܩܠܐ، حتى ܐܘܒܘܐ ܠܝܣܬܐ ܕܫܡܘܢܐ ܡܬܐ ܓܘܪܐ ܕܟܘܪܕ ܦܠܢ ܟܣ، ܦܠܢ ܟܣ، ܒܨܪ ܒܟܡܐ ܡܩܛܘܠܝ ܘܐ ܡܘܝܥܝ ܘܐ. ܝܥܢܝ، ܥܠ ܟܝܬ PKK ܬܡܘ ܟܝܬ ܦܐܝܠܝܡܐ ܟܠ، ܝܥܢܝ، ܩܝ ܟܝܬ PKK، ܩܝ ܟܝܬ ܦܐܝܠܝܡܐ ܟܠ، ܝܥܢܝ، ܗܢܘ ܠܬܘ ܫܘܠܘ، ܠܬܘ ܣܘܓ ܕܝ PKK ܟܝܬ ܦܐܝܠܝܡܐ ܟܠ، PKK ܟܘܣܝ ܡܘ ܫܘܓܠܐ. ܐܘܟܝ، ܚܘܝܢܘ ܗܟܐ ܟܝܬܘ ܫܝܘܠܐ غير، ܐܝܢܐ ܩܕ ܐܬܡܠ ܢܦܩ ܘܛܝܒܘ ܢܥܡܢ ܚܙܐ ܠܝ ܗܪܟܐ ܬܡܘ ܢܘܫܐ ܟܬܘܠܗ ܣܡܠܗ comment، ܝܥܢܝ ܡܫܓܠܗ ܥܠܝܙܒܘܬܘ ܒܬܪ ܒܐܪܒܥܘ ܝܪ̈ܚܐ ܘܦܠܓܐ، ܐܝܢܐ ܩܕ ܐܝ PKK ܟܘ ܡܦܩܘ ܡܕܐ ܣܬܐ، ܡܘܕܥܘܢܘܬܘ ܣܬܐ، ܟܘ ܛܪܝܘ ܐܝ ܫܘܦܗܐ ܡܓܪܘܫܘ ܐܥܠܐ ܥܘܕܘ، ܐܘ ܡܕܐ ܕܟܡܘ، ܐܘ ܡܕܐ ܕܟܘ ܡܕܥܘ، ܠܝܒܢ ܣܝܡܢܐ ܠܗ ܐܚܢܐ control، ܠܝܒܢ ܕܕܥܝܢܐ ܠܗ. ܝܥܢܝ ܟܦܝܫܝܢܐ ܥܠܘ ܟܝܦ ܕܝ ܡܘܕܥܘܢܘܬܘ ܕܟܝܒܐ ܕܘ ܟܘܒܘ ܐܝ PKK، ܝܥܢܝ. ܐܘ ܡܕܢܘ، ܝܥܢܝ، ܗܬ ܟܡܬ، ܝܥܢܝ، ܠܕܥܝ ܘܐ، ܡܘܚܐ ܠܡܘܕܥܐ ܗܘܠ ܥܕܘ، ܠܝܬܘ ܦܘܢܘ ܝܘܚܪܢܘ، ܝܥܢܝ، ܘܚܝܠܘܩܘ ܕܘܗܢܘ، ܕܘ ܩܛܠܘ، ܕܘ ܙܘܓܢܘ، ܠܚܝܠܘܩܘ ܕܡܝܢܐ ܚܕ ܕܘܡܪ ܐܝ ܟܘܢܬܪܐ ܓܪܝܠܝܘ. ܠܬܝܘ ܓܠܒܐ ܐܘܚܐ ܕܪܒܘ ܦܫܝܛܘ حاكم ܢܩܠܗ ܢܥܡܢ ܠܓܢ ܡܗܙܡ ܡܘܫܝܘܠܘ؟ ܡܬܝܩܢ ܕܘ ܕܪܒܘ ܦܫܝܩܘ ܡܩܡ ܬܠܘܬܘ ܝܪ̈ܚܐ ܢܘܕ ܡܫܕܪ ܠܢ مكتوب ܐܘ ܚܒܪܘ، ܓܕܡܝ ܘܐܘ ܟܘܢܬܪ ܓܪܝܠܐ ܠܬܠܢ ܗܓܘ خلاص. ܒܣ ܠܬܝ مسألة ܐܘܚܐ، ܐܝ مسألة. ܐܚܢܐ ܟܠܝܢܐ ܐܥܠܐ ܡܘ ܒܡܘ جدي، ܚܕܘ ܟܘܢܓܪܣ ܕܟܘܪܕܣܬܢ ܡܫܝܠܢ ܥܠܘ ܫܘܠܘ، ܕܝܪܟ ܡܛܝܢܐ ܠܪܝܫܘܢܐ ܕܝ KCK، ܗܘܠ ܓܡܝܠ ܒܐܝܩ ܐܬܝܠܢ ܪܫܡܘܝܘ ܟܬܒܬܘ، ܟܒܥܝܢܐ ܡܘ ܒܡܘ ܕܥܝܢܐ ܐܢܣܢܢܝ مشكل ܩܛܝܠܝ. ܐܝܕܐ ܒܪܝܡܐ ܕܘ ܓܪܝܠܢܐ ܣܢܘ ܩܘܡܛܢ ܕܘܠܘ ܐܡܪܢܘ ܓܡܝܓܙܐ، ܘܟܡܛܠܒ ܫܦܩܘܢܘ ܡܘ ܥܡܘ ܐܘܬܘܪܘܝܘ ܟܠܕܘܝܘ. ܐܝܕܐ ܒܪܝܡܐ ܕܝܕܢܝܘ، ܐܝܕܐ ܩܘܡܛܢ ܣܡܠܗ ܓܠܛܘ، حتى ܗܘܠܝ درجات ܡܢܐ ܟܒܥܘܝܢܐ ܫܪܝܪܐ ܥܡܘ ܥܡܢܘ. ܐܘ ܥܡܘ ܐܘܬܘܪܘ ܣܪܝܘ ܟܘܠܗ ܓܠܒܐ ܒܝ صحة، ܘܡܦܘܕܐ ܕܡܘ طرفܝ ܣܗܘܝ ܘܠܘ ܒܪܘܓܐ غير. حقيقة ܠܘ ܡܛܠܘ ܒܪܝܡ ܢܥܝܡܘ ܕܐܕܥܝܢܐ ܡܘ ܒܡܘ، ܡܐܡܢܝܢܐ ܐܚܢܐ ܗܘܢܟ ܐܘ ܓܪܝܠܐ ܠܬܠܗ ܗܪܟܐ ܓܠܛܘ ܐܘ ܨܘܥܘ ܒܘ ܫܘܠܘ، ܒܬܪ ܐܘ ܓܪܝܠܐ بالذات ܡܕܠܗ تعليمات ܡܘ قرارگاه ܕܠܘܙܡܐ، ܘܗܝ معاقبة ܥܠܘ ܫܘܠܘ، ܘܡܘܚܐ ܣܢ ܦܬܝ ܗܪܟܐ ܟܘܒܝܢܘ ܠܘܟ information، ܟܘܡܢܐ ܥܫܬܘ ܕܓܪܟܝ ܘܐ، ܘܒܬܪ ܓܘܬܝܠܢ information ܣܓܠܡ، ܐܘ ܥܡܘ ܣܬܐ ܗܘܐ ܐܝܟܢܐ، ܠܬܝܘ ادعاء، ܡܘܝܐ ܡܘܩܡܘܝ PKK ܟܦܝܠܐ ܕܡܘ ܠܬ ܢܚܢܐ وخلاص. ܒܣ ܚܘܪ ܕܘܡܢܘ ܠܘܟ، قرارگاه ܬܘܓܝ ܩܘܡܛܢܝ ܕܫܪܢܟ. ܘܐܠܗ تعليمات ܟܬܘܐ ܓܙܠܝܠܝܟ قراري ܥܠܝ دوسية، ܘܘܠܝ ܕܫܪܢܟ ܠܘ ܛܪܐ ܠܗ دوسية مفتوحة، ܡܘ سبب ܕܗܢܟ ܐܕܥܝ ܘܐ ܗܢ ܡܢܘ ܫܬܢܐ ܘܡܟܣܠܗ ܥܠܝ دعوة. ܕܠܘ ܚܝܦܬܪ ܓܢܦܩܘ ܘܐ. حتى ܐܝܢܐ ܩܕ ܚܬܘ ܡܣܟܪܝ، ܐܝ دولة بجدية ܟܪܟܘ ܘܐ ܥܠܘ ܫܘܓܠܘ، ܒܠܟܐ ܗܫ ܣܓܣ ܡܩܦܢܘܢܐ. ܐܝ دولة مساعد ܠܗ ܐܩܐ ܩܦܘܠܐ، ܥܠ ܐܝ دولة ܠܘ ܟܪܝܟܘ ܥܠܝܢ ܣܢܢܝ. ܘܐܚܢܐ ܕܗܡܫܘ ܒܗܝܕܢ ܙܝܕܘ. حتى ܬܘܓܝ ܩܘܡܘܛܢܝ ܗܘ ܚܣܐ ܡܪܘܝܠܗ، ܒܝ منطقة ܠܘ ܡܚܣܠܢ ܕܟܕ ܓܪܝܠܐ ܕܝ PKK ܘܠܐ ܬܢܝ ܗܢܟ حر. ܗܢܐ ܐܘ ܚܒܪܐ ܕܘ ܬܘܓܝ ܩܘܡܘܛܢܝ ܢܦܩܘܐ ܒܛܒܘܥܐ ܦܪܘܣܘܣܐ. ܝܥܢܝ ܗܪܟܐ ܕܘܡܢܐ ܠܘܟ ܕܟܪܢ ܚܒܚܐ ܡܝܢ ܣܢܐ ܠܝܒܘܟ ܣܝܡܬܐ ܐܝܟܢܐ، ܥܠ ܕܡܕܐ ܡܘ ܒܡܘ ܕܓܝܫܐ ܕܐܒܐ ܠܝܬܘ. ܒܣ ܗܪܟܐ ܟܕ منطق. ܐܘܢܐ ܒܚܝܐ ܠܓܡ ܬܝܩܢܘ، ܐܝ PKK ܕܟܘܕܥܢܘ، ܕܘ ܒܘ ܙܪܪ ܠܘ ܗܪܡܙ ܘܠܝܬ ܠܘ، ܒܣ ܐܘܢܐ وجدان ܕܝ ܟܘܡܠܝ، ܐܘ منطق ܕܝ ܟܘܡܠܝ، ܠܝ عشيرة ܕܓܪܟܝ، ܟܠܗ غلبة ܣܒܝܐ ܩܘܛܠܠܗ ܐܘ ܩܘܢܬܪܓܪܝܠܐ ܕܝ دولة. ܐܘܟܝ. غلبة ܢܘܫܐ، ܐܝܢܐ ܩܕ ܢܦܩ ܩܘܛܒܘ ܐܬܡܠ، ܣܡܐ parallel، ܓܪܫܐ parallel، ܡܝ YPG ܣܬܐ، ܐܝܢܐ ܩܕ ܩܛܝܠܐ ܕܗܘܝ ܓܢܕܘ ܡܘ داعش ܝܘ. ܒܣ ܬܡܘ ܟܬܘܐ ܠܢ ܚܒܪܘܢܐ ܒܘ ܘܚܬܘ ܘܐܠܝܣ ܢܐܨܪ ܡܚܠܨ ܠܗ ܪܘܚܗ، ܢܦܝܩܘ ܐܝ ܕܘܓܠܬܐ ܠܝܚܠܘ. ܒܣ ܗܪܟܐ ܠܝܒܢ ܡܦܩܝܢܐ ܐܘ ܡܝܕܢܘ. ܠܟ ܡܫܒܘܗܘ ܗܬܣܬܐ ܠܘ ܡܝܕܢܘ، ܝܥܢܝ ܗܘܚܐ ܢܘܫܐ ܠܝܒܗ ܣܘܝܡ control ܠܘ ܡܝܕܢܘ، ܡܚܬܝܠܐ ܒܩܕܘܠܐ ܕܓܪܟܝܐ. ܡܕܐ ܚܪܢܘ ܓܡܫܢܘܟ ܢܥܡܢ؟ ܝܥܢܝ ܗܢܘ ܐܘ parallel ܕܘ ܥܡܘ ܓܪܫ ܠܗ ܝܘ، ܟܘ ܡܦܬܟܪ ܗܘܚܐ. ܟܝܬܘ ܐܙܠܗ ܐܘ comment، ܟܘܡܢܘ ܡܝܫܝܠ ܕܘܪܡܙܘܐ ܡܢ ܣܘܝܣܪܐ ܟܬܘܒܐ ܠܗ comment ܟܘܡܪ: ܐܘܢܘ ܒܘ ܬܚܡܝܢܝ ܐܘ ܩܛܠܘ ܠܘ ܠܝ PKK ܣܡܠܗ، ܠܐ ܩܘܪܘܓܝܐ ܣܡܗ، ܘܗܢܣܬܐ ܐܘ ܣܒܒ ܕܐܘ ܙܘܓܢܘ ܡܥܘܢ ܠܗ ܐܝ PKK. ܗܢ ܐܘ ܬܚܡܝܢܝ ܕܟܘ ܣܘܝܡ. ܘܗܕ ܦܝܡܘܟ ܡܠܘܟ، ܐܡܬ ܐܘ ܙܘܓܢܘ ܗܘܐ ܡܘܟܠܘ ܫܬܘܝܘ ܠܝ PKK. ܠܐ ܬܝܘܚܐ. ܐܘܢܘ ܡܫܢܘ ܠܘܟ ܗܘܚܐ. ܟܘܕܥܬ ܐܝ دولة ܬܘܪܟܝܐ ܡܢ system فاشيست ܝܘ. ܩܛܠܬܘ ܝܘ. ܐܝܢܐ ܩܕ ܐܝ PKK ܙܠܐ ܠܐ ܒܘܬܐ، ܠܐ ܩܪܝܘܬܐ ܕܡܫܝܚܘܝܐ. ܘܙܬܢ ܐܘ ܒܝܬܢܘ، ܝܥܢܝ ܟܠܗ ܟܠܗ ܒܝܬܘ ܬܪܝܢܐ. ܐܝ PKK ܐܝܢܐ ܩܕ ܟܙܠܐ ܠܬܡܘ، ܠܟܘ ܡܚܬܘ ܐܢ ܢܘܫܢܝ ܒܘ هدف، ܝܥܢܝ ܐܝܢܐ ܩܕ ܟܘ ܣܝܡܘ ܡܝܕܢܘ. ܠܘ ܗܢܣܬܐ بشكل ܡܕܐ ܟܘ ܡܫܓܠܬ ܡܝܟܢܝܙܡܐ، ܐܝ دولة ܟܠܐ ܥܠ حجة ܕܡܘ PKK yardım yataklıktan ܗܢܘ، ܓܡ ܚܫܘܝܢܢ ܟܘ. ܝܐ ܐܩ ܩܘܪܘܓܝܐ ܓܙܢ ܓܕܡܝ ܗܢܝ ܗܘܚܐ ܟܘ ܣܝܡܝ ܩܘܛܠܝܢܢ. ܠܟܘ ܡܚܬܠܗ ܒܘ هدف، ܝܥܢܝ ܢܥܡܢ، ܐܝܢܐ ܩܕ ܟܘ ܣܝܡܘ ܡܝܕܢܘ. ܝܐ ܕܟܪܢ، ܗܝ ܬܡܘ ܐܝ ܩܪܝܬܬܐ ܗܩܐ ܕܘܟܬܘ استراتيجيك ܝܘ، ܝܥܢܝ ܐܘ ܓܪܝܠܐ ܐܝܢܐ ܩܕ ܫܘܦܐ ܥܡܗ ܬܡܘ، ܥܣܪ̈ܘܬ ܟܝܠܘܡܬܪ ܟܘ ܡܠܟ ܡܚܠܠܗ ܒܡܘܬ ܩܪܝܘܬܐ الإنسان ܠܘ ܟܘ ܠܘܩܕ. ܚܕܪܝ ܩܪܝܬܐ ܗܘܠ 20 30 ܟܝܠܘܡܬܪ ܩܪܝܬܘ ܠܓ ܠܘܩܕ. ܝܥܢܝ غير ܡܘ ܒܝܬܘܣܐ ܕܘܟܬܘ ܕܐܙܢ ܠܐ ܬܘܕ ܡܝܕܢܐ ܦܝܟܘ ܕܠܚܡܘ، ܐܘܟܝ. ܟܘܡܢܘ ܕܠܙܢ ܘܐ ܛܒܐ، ܒܘܚܨܘܨܢܘ ܗܫ ܐܦܘ ܠܪܘܐ ܠܘܐ، ܐܝ ܚܣܪܝܘ ܕܒܘܛܐ ܗܘܐ ܠܗ تعليمات ܓܪܝܠܐ ܕܠܘ ܢܘܚܬ ܠܩܪܝܘܬܐ ܕܘ ܥܡܘ ܟܠܕܘܝܘ ܬܘܪܘ ܒܝ منطقة ܝܘ. حتى ܐܘ ܛܘܪܘ ܕܐܙܠܘ ܕܐ ܓܪܝܠܐ ܢܦܩܝ ܡܝܢܗ ܒܘܚܨܘܨܢܘ ܠܫܢ ܐܝ دولة ܠܘ ܡܥܓܙܘ ܥܡܘ ܣܘܪܝܘ. ܒܣ مع الأسف ܒܪܝܡܐ ܕܘ ܓܪܝܠܐ ܟܝܬܘ، ܟܒܝ ܕܘܡܢܘ ܢܘܟ ܒܠܟܐ ܬܢܒܠܝܐ ܝܘ، ܟܒܝ ܡܠܟ ܙܘܕܘ ܠܘ ܡܥܓܙܝ ܥܝܠܐ ܝܘ، ܒܠܟܐ ܗܢܟ ܐܝ ܢܝܬܐ ܛܒܬܘ ܠܘ ܕܝܪܟ ܣܝܡܝ تحريك ܐܝ دولة، ܚܠܗ ܡܘܟܠܘ ܬܡܘ، ܒܣ ܠܫܢ ܐܝ دولة ܣܐ ܠܘ لازم ܗܘܐ argument، ܐܝܢܐ ܒܝܬܘ ܕܗܘܐ ܬܡܘ ܬܘܪܟ ܟܘܪܕ ܣܘܪܝܘ ܝܘ، ܕܙܐ ܢܘܫܐ ܡܣܠܚܐ مجبور ܟܕܘ ܒܝܠܗ ܠܚܡܘ. ܠܘ ܡܐ ܒܟܝܦ ܕܝܕܗ ܘܒܚܝܪ ܕܝܕܗ. طبيعي ܐܝ دولة ܟܘ ܠܘܙܡ ܐܡܐ ܕܘܢܢܝ ܠܘ ܗܩܐ ܒܩܫܝܘܬܐ ܘܒܙܠܡܝܐ ܣܝܡܘ ܘܠܗ، ܚܕܘ ܕܝܪܘ ܕܗܘܐ ܠܗ ܠܚܡܘ ܠܐ ܓܪܝܠܐ ܙܢܐ ܡܕܐ ܘܐܒܝܥܝ ܡܚܫܘܝ ܠܗ ܐܘ ܡܚܬܝ ܠܗ ܒܚܒܫ. ܝܥܢܝ مسائل ܕܡܘ ܦܪܬܝܟ ܟܘ ܓܘܪܢ ܕܠܘܢ ܘܐ ܛܒܐ، ܝܥܢܝ ܡܓܪܒܝܢܐ ܡܚܬܘ ܐ ܓܪܝܠܐ ܐܝܕܢ ܕܟܘܬܐ ܕܘ ܥܡܘ ܣܘܪܝܘ ܬܘܪܘ ܕܟܝܬܘ، ܕܠܘ ܡܩܪܒܢܗ ܟܬܘܐ ܛܒܘ، ܝܥܢܝ ܐܘܢܘ ܣܢܐ ܒܚܙܝܬܬܐ ܕܬܟܘ ܥܡܝܟܘܢܘ، ܐܘ ܓܪܝܠܐ لازم ܗܘܐ ܪܚܘܩܘ ܡܐ ܩܪܝܘܬܐ ܘܡܐ ܒܘܬܐ ܕܣܘܪܝܘ، ܠܫܢ ܐܝ دولة ܕܠܘ ܡܠܐ ܙܪܪ. ܒܣ مع الأسف ܓܪܝܠܐ ܕܠܘ ܣܢܐ ܟܘ ܒܝ ܙܪܪ، ܐܡܐ ܕܠܘ ܘܐ ܛܒܐ، ܝܥܢܝ ܐܘ ܚܕ ܕܘܡܢܘ. ܡܕܐ ܚܪܘܝܘ ܡܫܢܘ، ܐܘ ܐܒܪܗܡ ܒܬܪܣܢ ܟܘ ܟܘܬܘ، ܐܘ ܕܫܡܢ ܐܝܕܢ ܡܢ ܝܘ. ܐܝܢܐ ܩܕ ܚܝܪܢܐ ܒܢ 40 ܫܢܢ ܝܐ ܚܪܘܝܐ ܟܘܡܪ، ܐܝ PKK ܠܐ ܬܝܘ ܐܘ ܕܫܡܢ ܕܘ ܥܡܐ ܐܝܕܢ. ܗܢܝ ܐ ܥܫܝܪܝܘܬܐ، ܐ ܩܘܪܘܓܝܐ ܕܟܬܢܐ ܟܘ ܡܕܥܘܡܝ ܡܝ دولة ܘܡܝ عسكر، ܟܩܛܠܝ ܐܘ ܥܡܐ ܕܢ. ܝܥܢܝ ܗܝܐ ܝܚܙܝܬܬܐ ܟܐܡܪ ܐܘ ܕܫܡܢܐ ܕܢ ܡܢܝܘ، ܗܝܐ ܟܡܦܢܐ ܟܐܡܪ ܗܘܟܐ. ܒܣ ܐܢܐ ܡܫܢܐ ܠܘܟ ܗܘܟܐ، ܐܘܟܝ. ܒܣ ܒܝ ܚܪܝܬܘ ܢܥܡܢ، ܐܢ ܐܪ̈ܥܘܬܐ، ܐ ܩܪ̈ܝܘܬܐ، ܗܘܐ ܒܣܘܪܝܐ، ܗܘܐ ܒܘ ܥܝܪܩ، ܗܘܐ ܒܬܘܪܟܝܐ، ܐܝܟܐ ܕܟܐܟܘܠܐ ܡܘ ܥܡܐ ܕܢ ܟܡܠܘܝ ܐ ܟܘܪܕ. ܗܬܣܬܐ ܡܠܘܟ ܐܘ ܡܝܕܢܘ. ܐܚܢܐ ܒܝ ܚܪܝܬܘ ܟܝܬܘ ܐܓܢܕܐ ܣܘܪܝܝܬܘ ܕܘ ܥܡܐ ܕܢ، ܘܟܝܬܘ ܐܓܢܕܐ ܟܘܪܕܝܬܘ. ܠܐ ܟܘܕܥܢܘ ܥܠ ܐܝܕܐ ܕܐܝܢܐ ܟܘܪܕ ܟܘܐ، ܗܘܐ ܥܡ ܕܝ PKK، ܗܘܐ ܡܩܒܠ ܕܝ PKK، ܒܣ ܟܚܘܙܝܢܐ ܫܘܚܠܦܘ ܕܘ ܕܝܡܘܩܪܣܝ، ܒܚܨܪܐ ܟܝܬܘ ܐ ܚܨܘܪ̈ܐ، ܐܚܢܢ ܒܚܨܪܐ ܟܝܬܘ ܐ ܩܡܘܪ̈ܐ ܐ ܟܘܪ̈ܕܢܐ. ܗܬܐ ܝܗܢܘܝܘ، ܝܥܢܝ، ܐܘ ܡܕܐ ܕܟܝܬܘ ܒܝܕܘ ܟܘܢܟܪܝܬܝܘ. ܡܢ ܟܡܐ ܬܥܠܬܐ. ܝܥܢܝ ܒܝ ܚܪܝܬܘ ܐܚܢܢ ܐ ܚܨܘܪ̈ܐ. ܗܪܟܐ ܕܟܪܢ، ܟܘܠܘܙܡ ܐܘ ܥܡܘ ܣܘܪܝܘ ܕܟܘܥܘܝܫ ܒܘ ܦܠܩܘ ܕܒܝܬ ܢܗܪܝܢ ܕܘ ܥܝܪܩ ܐܘ ܕܣܘܪܝܐ، ܛܘܪ ܥܒܕܝܢ ܓܠܒܐ ܐܘ ܡܢܝܘ ܢܫܡܘ. ܐܘ ܥܡܐ ܕܢ ܒܨܪܪ ܥܘܝܫ ܒܩܪ̈ܝܘܬܐ ܐܘ ܒܡܕܝܢܘܬܐ ܕܟܕܝܘ، ܐ ܐܘܪܓܢܝܙܣܝܘܢܐ ܕܘ ܥܡܘ ܐܬܘܪܝܘ ܣܘܪܝܘ ܕܒܪܝܬܘ ܟܠܗ ܡܥܘܢܘ ܥܡܘ ܒܦܠܩܐ ܕܘ ܐܬܪܘ، ܙܬܪ ܕܥܘܡܪܝ ܬܡܘ، ܟܒܥܬ ܡܢ ناحية ܕܘ ܐܝܟܘܢܘܡܝ، ܟܒܥܬ ܕܘ ܡܘܪܠ، ܟܒܥܬ ܡܢ ناحية ܕܘ ܕܝܦܠܘܡܣܝܐ ܘܣܝܣܝ، ܡܚܝܣܝ ܐ مؤسسة ܕܒܪܝܬܘ ܙܬܪ ܥܠ ܐܘ ܥܡܐ ܕܢ، ܗܢܘ ܫܘܓܠܐ ܕܢ ܓܘܢܘܝܘ. ܦܝܫܝܢܐ ܒܝ ܗܘܝܕܐ ܟܘܪܕ ܐܘܢܘ ܓܝܘܡܢܘܟ، ܠܐ ܟܒܥܝ ܚܣܪܝܘ ܒܠܟܐ ܦܘܫ ܬܡܘ، ܠܐ ܐ ܟܘܪܕ ܕܝ PKK، ܐ ܟܘܪܕ ܬܘܚܡܢܘܝܐ ܟܕܢܐ ܒܘ ܕܝܢܬܐ ܩܫܝܐ، ܠܐ ܟܡܬܚܡܠܝ، ܠܐ ܡܫܝܚܘܝܘ، ܠܐ ܐܝܙܝܕܘܝܘ، ܠܐ ܥܠܘܝ، ܠܐ ܐܪܢܘ، غير ܡܪܘܚܝܐ، ܝܥܢܝ، ܟܝܬܘ ܕܝܢܘ ܒܘ ܫܟܠܢܘ فاشيست، ܒܓܢܣ ܩܫܝܘ ܩܛܘܠܘ. ܐܝ ذهنيات ܥܡܘ ܟܘܪܬܘܝܘ ܩܛܠܘܠܘܟ، ܥܡܘ ܬܘܪܟ، ܥܡܘ ܥܪܒ. ܐܝ ذهنية ܕܘ ܛܝܘ ܕܟܘ ܩܛܠܘܠܢ، ܠܐ ܬܝܘ ܐܡܬܘ ܟܘܪܕܝܬܘ ܐܘ ܬܘܪܟܝܬܘ. ܐ ܣܝܦܐ ܕܡܩܡ ܥܠܢ ܒܘ ܡܟܬܒ ܙܒܢܘ ܟܠܗ ܒܫܡܐ ܕܝ ܛܝܘܬܘ ܡܩܝܡܢܐ. ܘܢܓܝܚܝ. ܐܝ ܦܪܘܓܝܘ ܐܘ ܩܘܢܣܦܬܘ ܕܬܐ ܗܫ ܟܘܡܠܟ. ܘܐܠܦ ܦܨܝܚܘܬܐ ܝܢܐ ܩܕ ܟܘܠܢܐ ܩܪ̈ܝܘܬܐ ܘܐܬܪܐ ܕܢ ܦܘܫ ܫܦܝܪ. ܒܣ ܐܚܢܐ ܟܘܠܘܙܡ بالعكس ܫܘܓܠܝܢܐ. إذا ܟܬܠܢ ܕܒܝܢܐ 200 ܒܘܬܐ ܒܩܒܪܐ ܚܒܪܐ ܡܓܪܒܢܘ 850 ܡܬܐ. إذا ܟܬܠܝ ܒܝ ܩܡܫܠܘ 1000 800، 2000، ܘܐܬܪܘ ܗܘܟܐ ܟܡܝܚܡܐ. ܝܥܢܝ ܐܚܢܐ ܒܣ ܪܘܚܩܝܢܐ ܡܘ ܐܬܪܘ ܣܝܡܝܢܐ ܓܙܢܐ ܕܟܪܢ ܐܘ منطق، ܠܐ ܕܝܡܘܓܪܦܝ، ܠܐ ܓܘܓܪܦܝ، ܠܐ ܟܡܩܒܠ ܐ ܪܚܫܝ. ܐܚܢܐ ܟܡܓܘܠܝܢܐ مسائل ܪܚܫܐ وجدان. ܒܝ سياسة ܠܝܬ ܠܘ ܪܚܫܐ ܠܐ وجدان. ܒܝ سياسة ܟܝܬ ܩܡܘܪܘ. ܠܝܬ حق ناحق. ܡܢ ܟܢܓܚ. ܗܘܟܐ ܟܘ ܣܝܡܝ. ܐܘܢܘ ܥܕܘ ܗܪܟܐ ܠܐ ܟܡܕܦܥܢ ܡܩܒܠ ܕܬܟܘ. ܐܝ PKK ܐܘ ܐܝ PDK ܐܘ ܐܝ YNK ܐܘ ܐܘ ܬܘܪܟ ܘܥܪܒ. ܐܚܢܐ ܥܡܘ ܣܘܪܝܘܝܘ ܐܬܘܪܘܝܘ ܡܘܪܐ ܕܝܪ ܥܘܢܐ ܐܠܦܘܬ ܫܢ̈ܐ. ܒܣ مع الأسف، ܢܦܝܠܝ ܐܡܦܪܛܘܪܝܐ ܕܢ ܠܐ ܚܠܩܠܢ ܐܚܢܐ ܓܒܐ ܩܘܝܐ ܐܘ سياسة. ܐܘ ܕܝܢܘ ܐܬܝ ܚܟܡܠܠܢ ܐܝ ܥܕܬܐ ܕܢ ܡܨܪܘ ܒܫܠܛܢܘܬܐ ܕܐܝܟܘ ܕܟܝܬ ܚܟܘܡܐ ܒܘ ܐܬܪܐ ܕܢ ܗܘܠ ܐܕܝܘܡܐ. ܠܐ ܟܡܥܢܘ ܕܡܣܬܥܡܠܢܘ ܚܒܪ̈ܐ ܩܫܝܐ. ܟܠ ܚܣܝܘ ܕܘܒܥ ܡܕܦܥ ܐܘ ܟܘܪܣܝܐ ܕܗ، ܟܠ ܦܛܪܝܪܟܘ ܐܘ ܟܘܪܣܝܐ ܕܗ، ܟܠ ܩܫܘ ܟܝܣܘܢܐ. ܝܥܢܝ ܐܚܢܐ ܢܦܝܠܐ ܕܚܕܘܕܐ ܝܢܐ، ܠܐ ܕܢܐ ܕܘ ܕܫܡܢܐ ܕܢ، ܡܢ ܝܘ ܕܫܡܢ. ܐܚܢܐ ܢܦܝܠܐ ܝܢܐ ܕܠܝܬܠܢ ܚܘܒܘ ܠܐܡܬܐ ܕܢ. ܐܚܢܐ ܢܦܝܠܐ ܝܢܐ ܕܠܐ ܟܡܩܘܝܢܐ ܘܡܕܦܥܝܢܐ ܚܕܘܕܐ ܕܟܪܢ. ܐܘ ܥܡܐ ܕܢ ܡܕܪܒܐ ܟܠܢܐ ܩܕ ܣܘܝܡ ܓܙܢ، ܐܘ ܟܘܪܕ ܐܘ ܬܘܪܟ ܐܘܟܐ، قارديشم، ܗܕ ܡܩܐ ܟܘܢܦܩܬ ܡܘܪܘ ܕܪܘܚܘܟ. ܗܘܠ ܥܕܘ ܐܘܪܘܡܘܝܘ ܐܬܘܪܘܝܘ ܗܘܠ ܐܕܝܘܡܐ 2020. ܚܪܬ ܒܦܪܣ ܚܙܘܝ ܕܢ ܢܬܢܐ بهدلة. ܩܫܘ ܓܡܥܝܐ ܕܘ ܥܕܘ ܕܢ ܐܬܘܪܘܝܐ ܟܕܘܟܠ ܟܪܝܬܝܟ. ܠܐ ܟܘܡܙܘܠܐ ܝܢܐ. ܝܘ ܐܘܢܘ ܠܐ ܟܠܘܙܡ ܢܘܛܢܘ ܟܘܪܕ ܡܪܚܡܐ ܥܠܝ ܕܟܪܢ ܘܬܘܪܟ. ܐܘܢܘ ܢܦܩܢܘ ܡܘܪܘ ܠܐ ܙܕܩܝ. ܐܘܟܝ، ܟܝܬܘ ܫܝܘܠܘ ܬܡ ܥܠ ܐܘ ܡܕܐ ܕܟܘܡܫܓܘܠܐ ܬܝܘܢ، ܡܟܐ ܪܘܡܐ ܟܘܡܪ. ܝܥܢܝ ܗܕܟܐ ܕܣܘܪܝܘܝܐ ܬܡܘ ܝܢܐ ܩܝܘ، ܐܝ ܦܝܕܐ، ܝܥܢܝ ܟܬܠܘܟ ܗܕ ܬܡܘ ܒܓܝܐ ܕܫܘܬܘܣܐ ܕܟܘܪܕ. ܐܝ ܦܝܕܐ ܕܘܟ ܠܘ ܥܡܐ ܕܘܟ، ܝܥܢܝ، ܡܢܝܘ ܝܢܐ ܩܝܘ، ܗܘܟܐ ܟܡܫܝܠ، ܬܡ ܒܝ ܕܘܟܬܘ ܕܟܬܬ، ܥܠ ܐܘ ܡܕܐ ܕܟܘܡܫܓܘܠܬ، ܝܥܢܝ، إذا ܕܠܐ ܐܬܘܐ ܬܡܘ، ܝܥܢܝ ܓܡܝܬܐ ܕܪܘܐ ܐܘ ܥܡܐ ܕܢ ܙܬܪ، ܗܬܘ ܚܕ ܣܘܪܝܘܝܐ ܕܟܝܬܘ ܒܝܢ ܕܝ YPG، ܕܝ PYD، ܕܝ PKK، ܝܐ ܕܫܘܬܘܣܢܝ ܕܟܘܪܕ، ܡܢ ܛܒܘܬܘ ܟܬܠܗ ܠܘ ܥܡܐ ܕܢ ܡܢܟܘ ܢܥܡܢ، ܟܡܫܝܠ. ܝܐܘ ܕܟܪܢ ܗܘܠ ܨܦܢܘ ܡܚܟܢܘ ܡܢܘ ܐܝ ܕܪܘ ܒܠܟܐ ܠܘ ܡܟܡܢܘ ܐܘܢܘ ܓܠܒܐ ܫܘܠܐ ܒܝܪܥܘ ܕܘ ܥܝܪܩ، ܐܘ ܒܝܪܥܘ ܕܣܘܪܝܐ ܗܘܢ، ܝܥܢܝ، ܠܘ ܟܠ ܢܘܫܘ ܟܘܕܥ ܡܢ ܟܘܓܘܢܐ ܢܘܫܐ ܕܟܘ ܥܝܫ ܒܝܪܥܘ ܣܝ ܠܘ ܟܘܕܥ. ܐܘܢܘ ܕܠܘ ܐܝܢܘ ܬܡܘ، ܐܘܢܘ ܣܝ ܠܘ ܟܘܕܥ ܘܝܢܘ ܡܢ ܟܘܓܘܢܐ، ܒܣ ܓܠܒܐ نقاط ܗܘܝ مسائل، ܐܘܢܘ ܒܘ position ܟܬܢܘ، ܒܘ مركز ܟܬܢܘ، ܩܕܢܘ ܗܘܢܘ أوقات ܠܘ ܥܡܝܕܝ، مدافعنا ܙܕ ܩܐ ܕܘ ܥܡܝܕܝ، ܗܝܫ ܙܬܪ. ܒܠܟܐ ܐܘ ܙܪܪ ܕܥܘܕܘ ܕܟܘ ܒܝ 10 ܩܬܐ ܕܙܬܪ ܐܘ ܒܝܘܐ. ܐܘܢܘ ܐܘ غير ܦܪܨܘܦܐ ܚܘܬܝ ܕܟܬܢܐ ܩܪܝܒܐ، ܐܘ ܚܒܪܘܢܐ ܥܡ ܐܝ حركة ܕܟܘܪܕ ܘܕܝܠܘܢܘ ܐܝ حركة ܕܝ PKK. ܟܘ مدافعين ܐܘ ܥܡܝܕܢ ܗܢܘ، ܠܐ ܟܘ مسألة ܕܡܢܐ ܐܘ ܫܒܘܪܘ ܕܘܡܢܘ ܡܢ ܘܡܢ ܣܡܠܝ، ܟܝܬܘ ܓܠܒܐ ܐܠܦܘ̈ܬܐ ܕܐܢܣܢ̈ܐ ܒܝܪܥܘ ܕܣܘܪܝܐ، ܒܙܒܢܐ ܕܥܝܫܢܘ ܬܡܘ ܣܝ ܕܟܘܕܥܝ ܡܢ ܣܡܠܝ. ܝܥܢܝ، ܠܓܒܥ ܢܪܟܐ ܣܡܢܘ ܘܪܐ ܟܠܡܝܕܝ ܡܢ ܣܡܠܝ ܥܝܒܘܢܐ ܡܝܕܘܢܢܝ. تمام. ܒܣ ܟܝܬܘ ܣܘܗܕܐ ܚܝܐ ܕمسائل ܓܠܒܐ critique ܡܢ ܡܘܬܪܘܢܘܬܘܢ ܣܡܠܝ ܠܘ ܥܡܘ ܣܘܪܝܘ. حتى ܒܝܪܥܘ ܕܘ ܥܝܪܩ ܣܝ، حتى ܒܣܘܪܝܐ ܣܝ. ܠܡܒܪ ܒܙܝܢܐ ܐܝ ܬܚܪܙܬܘ ܐܬܝ، ܝܥܢܝ ܟܘܒܥܢܘ ܕܡܫܢ ܢܫ̈ܐ ܝܠܗ ܕܡܦܪܓܘܢܐ ܣܬܐ. ܡܝܕܐ ܕܟܡܝܢܐ ܡܘܚܝܘ، ܠܐ ܟܘܒܥܢܘ ܡܒܪ ܒܙܝܢܐ ܠܐ ܒܣ، ܟܘܡܢܘ ܩܕ ܗܢܝܢܐ ܩܕ ܚܬܡܝܢܐ ܐܝ ܬܚܪܙܬܘ ܒܘ ܣܘܪܝܘ ܗܪܟܐ ܟܐ ܡܝܕܐ ܚܬܘ ܠܝܬ ܕܟܬܠܗ علاقة ܥܡ ܐܘ ܫܝܘܠܘ. ܟܝܬܘ ܡܐ ܫܝܘܠܘ ܡܐ ܢܘܪܝ ܐܝܙܓܝ ܟܘܡܪ ܡܕܡ ܟܝܬܘ ذهنية ܐܘܚܐ ܗܡ ܕܝܢܟܝ ܘܗܡ فاشيست، ܒܓܘܐ ܕܟܘܪܡܢܓܝ PKK ܩܝܠܗ ܟܡܢܕܦܘ ܗܢܝ، ܢܥܡܢ. ܟܪܝܘ، ܟܪܝܘ ܘܫܦܥܝܢܐ. ܝܐ ܚܝܠܘ ܕܝ PKK ܠܓܡܐ ܟܦܝܠ ܟܠܗ ܕܟܪܢܝ، ܐܝ PKK ܡܐ ܚܣܪܐ ܟܘ ܡܚܪܒܘ ܬܘܪܟܝܐ، ܡܐ ܚܣܪܐ ܐܘ داعش، ܡܐ ܚܣܪܐ ܐܚܝܢ ܕܓܘܐ. ܟܝܬܘ ܓܠܒܐ ܐܓܢ̈ܐ ܒܢ ܐܠܦܘ̈ܬܐ ܩܘܪܘܓܝܐ، ܝܥܢܝ ܐܘ ܚܝܠܝܕܐ ܗܩܐ ܟܘ ܡܟܦܝ ܐܚܝܢ ܕܓܘܐ ܐܘ ܡܝܕܐ ܕܩܕܝܪܘ ܟܘ ܡܢܦܘ ܟܘ ܡܕܘܡܘ ܕܡܢܦܘ ܣܝ. ܒܣ ܚܝܠܘ محدود ܟܬܠܗ، ܝܥܢܝ ܕܚܘܙܝ ܩܘܕܪܘܐ ܙܬ ܡܩܐ. ܝܐ، ܟܘܡܢܘ ܚܬܡܝܢܐ ܠܗ ܢܥܡܢ. ܩܕ ܡܝܕܝܢܐ pause ܐܘܚܐ ܟܡܘ دقيقة ܒܣ ܘܓܡܕܘܡܝܢܐ direct ܒܘ ܬܘܪܟܝ. 10 دقيقة ܕܟܪܢ. ܐܘܟܝ، ܓܡܠܝܬ. ܒܣ ܡܝܕܐ ܚܬܡܝܢܐ ܠܗ ܡܪܠܘܟ ܥܠ ܚܢܓܝ ܣܡܝܐ ܘܝܢܐ ܒܘ ܩܛܠܘ، ܝܥܢܝ حتى ܐܕܝܘܢܐ ܕܘ ܥܡܢܘ ܩܛܝܠܢܐ ܢܥܡܢ. ܥܠܘ ܦܪܝܬ، ܥܠܘ ܦܕܐ ܟܡܬ ܒܢܚܠ. ܒܣ ܕܘ ܫܪܘܠܘ ܕܕܥܬ ܐܘ ܦܕܐ، ܐܘ ܦܪܝܬ ܠܐ ܬܘܐ ܕܝܘܢܘ. ܒܥܩܠܬܪ، ܡܐ ܒܒܘܢܐ، ܡܐ ܓܕܘܢܐ، ܕܗܢܟ ܕܩܛܠܗ ܐܘ ܦܪܝܬ ܘܐ، ܐܘ ܦܪܝܬ. ܒܥܩܠܬܪ ܘܐ ܓܠܒܐ. ܠܐ ܬܘܐ ܕܝܘܢܘ، ܡܐ ܥܕܪܘ ܘܐ، ܟܬܘܐ ܠܗ ܗܢܘ، ܝܥܢܝ، خدمة ܟܝܒܘ، ܝܥܢܝ، ܠܐ ܬܘܐ نقصانية ܟܝܒܘ. ܒܣ ܠܐ ܬܘܐ ܕܝܘܢܘ، ܐܘ ܦܕܐ ܒܥܩܠܬܪ ܡܢܝ ܝܐ ܩܛܘܠܝܕܐ ܘܐ ܕܘ ܫܪܘܠܘ. ܚܬܡܝܢܐ ܠܗ ܗܘܚܐ. ܢܩܝܘ ܡܦܪܓܘܢܐ ܡܝܩܪܐ ܗܪܟܐ ܓܐ ܚܬܡܝܢܐ ܠܗ ܒܘ ܣܘܪܝܘ. ܒܣ ܓܐ ܕܘܥܪܝܢܐ ܢܚܘ ܡܥܕܘ ܠ10 دقيقة تقريبا ܒܘ ܬܘܪܟܝ، ܓܐ ܕܘܥܪܝܢܐ ܥܠ ܐܝ ܬܚܪܙܬܬܐ، تقريبا ܗܘܚܐ، ܟܝܬܘ ܫܝܘܠܐ ܕܓܐ ܡܝܕܝܢܐ ܢܡܪܟܐ ܒܘ ܬܘܪܟܝ، ܘܟܝܬܘ ܫܝܘܠܐ ܣܬܐ ܓܐ ܕܘܬܢ ܒܘ ܢܩܝܘ ܒܘ ܬܘܪܟܝ ܣܬܐ، ܒܣ ܥܕܘ ܡܥܕܘ ܠ10 دقيقة ܕܡܝܢܐ ܢܚܘ، ܦܝܫܝܬܘ ܒܫܠܘܡܘ.